ကျော်တဲ့ ဖားကန့်မြေဆီကိုလေ တောင်စွယ်တောင်နား ဝိုင်းပတ်လည် ရွှေမြောင်ချောင်းကဘာများကြားမှာ တန်တိုင်းပေါက်ပြားရိုက်ခတ်တာ ဘာတန်လို့မမေးနဲ့ လောင်းပတ်လောင်းလို့ပြောရ မြေမို့လေ လောင်းပတ်လောင်းလို့အတန်တွေလေ ဟေးဟေး ဟေးဟေး လောင်းပတ်လောင်းလို့ပြောရ မြေမို့လေ လောင်းပတ်လောင်းလို့အတန်တွေလေ မိုးလေကုန်ဆောင်ရောက်ပြီ မော်ပြန်စူတော့မယ် ဒီတစ်ခေါက်ပြီးလို့ ကြောက်စရာရင် ပြန်နိုင်မလို့ မျှော်လင့်မိတယ် ကံကြမ္မာအပြောင်းအလဲကို ဘယ်သူမြင်နိုင်မလဲ စိတ်ကူး လောင်းပတ်လောင်းလို့ရင်မပြောမျိုးလေ လောင်းပတ်လောင်းလို့ရင်မလေ ဟေးဟေး ဟေးဟေး လောင်းပတ်လောင်းလို့ရင်မပြောမျိုးလေ လောင်းပတ်လောင်းလို့ရင်မလေ ဦးရုံချောင်းကို ဝင်နောက်လို့ရှာ ပြည်ကမ်းနဲ့ကျောက်မျက်တွေကိုလေ လူရခီမရောက်နိုင် အစင်မချောတဲ့မင်းကို လောင်းပတ်လောင်းလို့စာနာတယ် မင်းမိုင် ကျော်သူမို့လား ဟုတ်တယ် Anhte hku na nlung lagu e myen la rai nga. Rai nga le, jawm htawng da nga law. Rai ga law, htawng htu ni mara re. ဟဲ့ ဘယ်လိုဖြစ်တာလဲကွာ မင်းပုံစံကြီး စုတ်ပြတ်သတ်နေတာပဲကွာ ဟုတ်တယ် ငှက်ဖျားပြီး ကျန်းမာရေးမကောင်းဘူးဗျာ လုပ်ပြီ ရွာပြန်ချင်လို့ ပိုက်ဆံလေးရှိရင် နည်းနည်းလောက်ချေးတယ်မလား ပိုက်ဆံမရှိလည်း ငါတို့ကျွန်းရွာပဲလာပြီးတော့ တူးပါလားကွာ မင်းကလည်း မတူးချင်တော့ဘူးကွာ ငါရွာပဲပြန်တော့မယ် ငါ့မှာ ဒါအကုန်ပဲကွာနော် ကျေးဇူးပါ ရပါ ရပါ okay okay နော် ရွာပြန်ပြအောင်ပြန်နေတော့နော် မင်းပုံစံအခြေအနေမကောင်းတော့ ဟိုလေ အကြမ်းကြတယ် ဒါဆို ဖမ်းဆုံးတော့ ဝဲပြင်ကြအောင် ပြော မောင်သောင်းရယ် နင်ဒီအတိုင်းပဲထိုင်နေတော့မှာလား ခဏနေ ဟိုဘက်တိုးထိုင်မှာပါ အမရဲ့ အေးပါ အဲ့ဒါဖင်ပူတတ်တာ အဲ ဘာတွေရှက်ပြောနေတာလဲ နင်တူမကိစ္စကိုပြောနေရလေ နင်ပဲပြောတယ်လေ ကမ္ဘာမီးလောင်တူမချနေဆိုတဲ့ကိစ္စလေ အခုအဆင်မပြေတော့ဘူး ငါတို့ဘာဆက်လုပ်ကြမလဲ ကျွန်တော်လည်း အဲ့ဒါပဲစဉ်းစားနေတာမ ကျွန်တော်တခုတော့အကြံဉာဏ်ရတယ် ဒီနားတစ်ဝိုက်နဲ့ မြန်မာတစ်နိုင်ငံလုံးမှာ ဝမ်းမဆိုတဲ့ကောင်တစ်ယောက်တည်း ဟိုဘောလုံးပွဲတို့ နှလုံးတို့ ချဲတို့ ဒိုင်ကိုင်တာမဟုတ်ဘူးလေ အေးလေ ဒိုင်တွေအများကြီးရှိတယ်လေ ဟုတ်တယ် အဲ့တော့ ကျွန်တော်တူမလေးကို ဟိုဒိုင်တွေအများကြီးတည်းက တစ်ယောက်နဲ့ ကျွန်တော်ပေးစားလိုက်ရင်ကောင်းမလားလို့ ဒါမှအကြွေးထိုးလို့ရမှာ နော် ငါနော် အဲ့ဒါနင့်တူမ ငါသမီးအရင်ခောက်ခောက်လေ အဲ့ဒါကိုဟိတ်ရကစုံလို့ ခေါင်းနဲ့တထိုးရောင်းရမလား လိုက်ပြီးတော့ ဘာဖြစ်လို့အမ အဲ့ဒါဆို ကျွန်တော်လာစဉ်းစားခိုင်းတယ် ဟဲ့ ဒီကနေ့နင်အရင်စပြရလေ နင်ပဲ ငါသမီးကိုကမ္ဘာမီးလောင်တူမချနေဆိုတာ အမ မမဲစဉ်းစားခိုင်းပြီးတော့ စဉ်းစားတော့အားကြည့်တော့ ဒီမှာဝက်ခြံတွေတောင်ထွက်နေပြီ နင်းပါနဲ့ နင်းပါနဲ့ အဲ့ရွယ်အိမ်ထွက်တာ ငါသမီးကိုများခါတယ် ဟိုရေးတဲ့ဘယ်ကဖုန်းကလာနေတယ်လဲ ဟယ်လို ပြောပါ ဟယ်လို မောင်သောင်းလား ငါစော်မိုင် ဘယ်ကစော်မိုင် ဟာ ဟဲ့စော်မိုင် မင်းငါ့ကိုတရဲချောက်နေတာဟမ် ငါ့ကိုမချောက်ပါနဲ့ကွာ ဟဲ့ တရဲမချောက်ပါနဲ့ ဟဲ့ ငါတရဲချောက်နေတာမဟုတ်ဘူးကွာ ငါလူစင်စစ်ကွာ ဟာ လူအစစ် ဟဲ့ လူစင်စစ်ဆိုပါလေ မင်းငါအမကိုထပ်ပြီးတော့ဒုက္ခပေးမလို့လား ဟဲ့ ငါတို့ဘဝနဲ့ငါတို့အေးအေးချမ်းချမ်းနေမယ်နော် ဒီမှာလဲသောကတွေနဲ့ မင်းငါအမကိုဆက်ပြီးတော့ဒုက္ခမပေးနဲ့ ပေးစမ်း ပေးစမ်း ဟယ်လို ဘယ်သူလဲ ဟယ်လို ခင်မဦးလား ကိုစော်မိုင် ရှင်ကျမဘာဒုက္ခပေးအောင်လို့လဲ ငါသမီးကိုကြွေးရလို့ဖုန်းဆက်လိုက်တာကွာ ငါသမီးကိုငါဖက်ကပြန်ခေါ်ချင်လို့ကွာ မပြောနဲ့ ဒီမှာကျမသမီးလေးကကျမနဲ့နေတာလေ အကောင် ရှင်နဲ့နေမှာဘိန်းဆက်နဲ့ညာမှာ ငါနင်ထင်လို့အရင်လိုဘိန်းစားမဟုတ်တော့ဘူးကွာ ငါအခုလောပန်းဖြစ်နေပြီကွာ ငါကျန်းမာရေးသိပ်မကောင်းလို့ ငါ့ကိုပြုစုဖို့ ငါသမီးကိုပြန်ခေါ်ချင်တယ်ကွာ ရှင်ဘာပြောနေလဲ မလွတ်နိုင်ပါဘူး ငါသမီးငါ့ကိုလာပြုစုလို့ရှိရင် ငါပိုင်ဆိုင်ထားတဲ့အမွေအားလုံး ငါသမီးကိုပေးဖို့ ငါဆုံးဖြတ်ထားပြီးပြီ မလေး ကိုစော်မိုင်ရေ မဖြစ်နိုင်တာ ရှင်အဲ့လောက်ချမ်းသာလို့လားဟင် ယုံနာမယုံနာ နင်တို့အပိုင်းပဲ ယုံတယ်ဆိုရင် ငါသမီးငါ့ဆီလွှတ်လိုက် မယုံဘူးဆိုလည်း ငါ့အကြောင်းစုံစမ်းကြည့်လိုက်ပေါ့ကွာ ငါ့အကြောင်းကို ဒါပဲ မ ဘာပြောอ่ะ ဟဲ့ အဲ့ဒီလူက အဲ့လောက်ချမ်းသာနေ ဖြစ်နိုင်မှာမလားယ ဘာလို့လဲ စော်မိုင်လေ သမီးရဲ့အဖေလေ အဲ့ဘာဖြစ်လို့ သူက တွေက ဟိုမှာ ကြီးပွားချမ်းသာနေတယ်တဲ့။ အဲ့ဒါ ကျောက်တွင်းတွေ ဦးစီးဖို့လေ။ ငါ့သမီးတို့ သူ့ဆီကို ခေါ်ထားမလို့တဲ့။ ဟာ မမလည်း တတိကျတော့ ပြောလို့မရဘူးလေ မမကြီး။ ဟို ဖားကန့်လို နေရာမျိုးဆိုတာ ဒီနေ့ ကုန်းပေါက်စရာမရှိအောင်လို့ မွဲနေပေမဲ့ နောက်နေ့မှာ လော်ပန်ကြီးတွေ ဖြစ်သွားတဲ့လူတွေ အများကြီးပဲ ရှိတယ်လေ။ ဒါဆိုရင် ကိုစော်ပိုင်ချမ်း ဒီလိုလုပ်လိုက်။ ကျွန်တော်မိတ်ဆွေတယောက် ဖားကန့်မှာရှိတယ်။ သူ့ဖုန်းနံပါတ်ကို ကျွန်တော် ဆက်ကြည့်လိုက်။ အေး ဆက်ပြီးသွားလို့ရှိရင် ဟုတ်မဟုတ် ကျွန်တော် မေးကြည့်လိုက်။ ဟဲ့ရောင် မြောင်မူးလဲလား။ အေး ငါမောင်သောင်းလေ။ အမေ ငါတခုမေးချင်လို့။ မင်း ငါယောက္ခမ လော်မိုင်ကို သိတယ်မလား။ အေး သူချမ်းသာနေတယ်ဆိုတာ ဟုတ်လား။ ဟုတ်တယ်။ ကျောက်တွေလည်း အများကြီးထွက်တယ်။ ဘာ ကျောက်ကျောကို မိလားလို့။ ဟာ အေး အေး ဝမ်းသာလိုက်တာကွာ။ အေး အေး အဲ့ဒါ ဒါပဲနော်။ ဟို ငါလာပြီး မင်းနဲ့တွေ့မယ်လေ။ အေး မင်းတို့မိသားစု နေကောင်းတယ်မလား။ အေး ဒါပဲ ဒါပဲ ဒါပဲ။ ငါသိချင်တာ သိပြီးသွားပြီ။ အေး ဒါပဲ ထပ်မပြောတော့ဘူး။ မ ဟုတ်တယ်လေဗျာ။ ကိုစော်မိုင်တယောက် ကျောက်ကျောမိနေတာတဲ့။ ကျောက်ကျောမိလို့ ငါတို့ ဘာဆက်လုပ်ရမလဲ။ ဟော ကျောက်ကျောမိ ဆေးကလေးမနဲ့ ရောပြီး ဖျော်တော့မှာပေါ့ မမ။ ဟော တမ်းများတဲ့ အာ ဘာလဲ ချက်မလဲ အဲ့ဒါပြောတာမဟုတ်။ ကျောက်ကျောမိ ချမ်းသာပြီ ချမ်းသာပြီ။ တကယ် တကယ်။ အဲ့တော့ မမ မမသမီး ကျွန်တော်တူမလေးကို အဲ့လွှတ်လိုက်။ ဒါမှ ကျွန်တော်လည်း ဝါသနာပါတဲ့ ထားလို့ရမှာပေါ့။ တကယ်လားလေ။ တကယ်ပေါ့ မရေ။ ကျွန်တော်တကယ်ကြ ဘယ်လိမ္မာလဲ မရေ။ အဲ့ဆို ပြီးပြီး အပင်းသူ့ဖေတော့ ပြောပြနေပါ။ ဒီနေ့က ချမ်းသာပြီ။ 嘿，才对了，没得到嘛，那谁做哎？那我你那谁做我做哎？ Hpa lu law, o lu, ngai gaw nga. Hpa lu ma? Myit malai. Aga, nang myit malai ba lu sa, mahkawn mahkawn sai mu. Myit malai ting ting sha le, nang chye hte maren ngai gaw mahkawn mahkawn ting mung lu nga gaw. Ga, nang dai lam du gaw myit lawm na, na nu hpe serious pyi hkum la le. Ga, nang ani hpe htang na hkum kaba u law, anhte ni gaw. Nye nu rai ngai rai, nye tsa ba rai nga, shan gumhpraw langai ma n nga, shani shagu nsen gumhpraw le taw nga. Anhte nta ma kawp sha re. Ga, na myit htum si nan tsun ai wa i. Dai hku rai nan ta nang VCD karaoke mahkawn di she nga sanu. Ga, age mi ru wa law, ngai gaw, wai su hkrai ting na zawn zawn. Mahkawn hkui ni shapyu de, awng dang wa yang, sumla hkrung ni yet, ai de, pyi galaw mi re wa. Ya wa nang sumla zawn she, nta wa, karaoke mahkawn na nga na zawn she re. Dai lam ni mi yang ke mi htum ai law. Ga, nang mu de yang mi hkum ru le, nang sumla hku le ni mi byin wa na ra ai le. E law, nang sumla ni mi byin wa ga, nga she, yu hpyi ya nga taw sumla re. သမီး ပြန်လာပြီလား။ သမီးလေးလား။ သမီးလေး ပင်ပန်းလာတာလား။ သမီး ဘာစားချင်လဲ။ ဘာစားချင်လဲ။ အနုဘာဝယ်ပေးရမလဲ။ ရတယ်၊ အနုရစားပြီးသွားပြီ။ သမီးလေး၊ ဟို ငါ့သမီးလေးကို အနုက ပြောစရာရှိလို့။ ဒီနေ့လေ သမီး အဝါဖုန်းဆက်တယ် သိလား။ သူ့မှာတဲ့ ကျန်းမာရေးမကောင်းဘူးတဲ့။ အဲ့ဒါတဲ့ သမီးကို သူ့ကိုလာပြုစုပေးချင်တယ်တဲ့။ ပြီးတော့ခါကျတော့လေ ဟို သူကလေ ကျောက်အောင်တယ်ဆိုတာ ဘာမှမသိဘူး သမီးရဲ့။ ဟို သူ့ရဲ့ကျောက်လုပ်ကွက်မှာတဲ့ သမီးကိုလာပြီးတော့ ဦးစီးစေချင်တယ်တဲ့ သမီးရဲ့။ အာ အနုလည်း အဲ့တောတောင်နဲ့မနေချင်တော့ အနုလာနေရလေ။ အားလေ အနုအတိမခေါ်ရချင်တော့ဘူး။ အော် သမီးရဲ့၊ ကိုယ့်သမီး ဒီတစ်ယောက်တည်းမွေးထားတာ မခေါ်ထားချင်ပဲနေပါ့မလား။ ဒါပေမဲ့ သမီးအဝလည်း ဖုန်းဆက်တယ်လေ။ ဟိုမှာတဲ့ သူနေမကောင်း လာပြုစုပေးစေချင်တယ်။ နောက်ပြီးတဲ့အခါကျတော့ သူ့ရဲ့လုပ်ငန်းမှာ သမီးကိုဦးစီးစေချင်တယ်ဆိုတော့ အနုကဘယ်လိုပြောမလဲ သမီးရဲ့။ အနုပဲ သွားပြုစုလိုက်ပါ သူ။ အာ သမီးရဲ့၊ သမီးအဝနဲ့ အနုနဲ့ မဖြစ်ပါဘူး။ သမီးလည်းသိရတဲ့ သမီးအဝကြောင့် အနုနဲ့မဖြစ်ပါဘူး သမီးရဲ့။ ငါ့သမီးပဲ သွားလိုက်စမ်းပါ။ သမီးရန်ကုန်မှာလာနေဆိုတာ အဆိုတော်မင်းသမီးဖြစ်ချင်လို့လေ။ အဆိုတော်မင်းသမီးဖြစ်မချင်း အဲ့လိုလုံးဝမပြန်ဘူး။ ဒီမှာသမီး၊ သမီးအဆိုတော်မင်းသမီးဖြစ်ချင်လို့ရှိရင် သမီးအဝါဆီမှာလေ တစ်နှစ်လောက်သွားနေလိုက်စမ်းပါ။ အဲ့ဒီကကျောက်တွေအောင်ပြီဆိုရင် ငါသမီးဖြစ်ချင်တဲ့အဆိုတော်မင်းသမီးဖြစ်မှာ။ သမီး အနုတို့အိမ်ရဲ့အစီအဝါးရှင်တော့ သမီးသိတယ်မလား။ အနုတို့အခြေအနေနဲ့ဆို သမီးအဆိုတော်မင်းသမီးဘယ်လိုမှမဖြစ်နိုင်ဘူး။ အဲ့တော့ သမီးအဝါဆီမှာ တစ်နှစ်လောက်သွားပြီးတော့နေကြည့်လိုက်။ အဲ့ဒီလုပ်ငန်းကို သမီးဦးစီးကြည့်လိုက်။ ဟော အဲ့ဒီကလေ ကျောက်ပေါက်လာပြီဆို အောင်လာပြီဆိုရင် ငါသမီးဖြစ်ချင်တဲ့အဆိုတော်မင်းသမီးဖြစ်ပြီ။ ဟော ဘုတ်ကြီးတွေ အကြီးကြီးတွေထောင်မယ်။ ပြီးတဲ့အခါကျရင် promotion တွေလုပ်မယ်။ ဟော VCD ရိုက်မယ်ဆိုရင် နာမည်အကြီးဆုံးမင်းသားမင်းသမီး ဟောတော့ကောင်းခေါက်ပြီးတော့ ကြိုက်စေးနှစ်ဆပေးပြီးတော့ရိုက်လိုက်မယ်။ သမီးမင်းသမီးဖြစ်ချင်တယ်မလား။ ရုပ်ရှင်ကားကြီးလေ။ အနုကိုယ်တိုင်လေ အနောက်ကနေမင်းသမီးအမေ producer လုပ်ပြီးတော့လိုက်လုပ်ပေးမယ်။ ဟော မင်းသားမင်းသမီးကောင်းနေပြီပဲ။ သမီးကအကုန်လုံးကိုခေါ် နှစ်ဆပေး ဘယ်လိုရိုက်ချင်လဲ။ လာ အမလေး ခေါ် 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 နှစ်ဆပေးရိုက်။ ကိုကမင်းသမီး အကယ်ဒမီတောင်ရသွားအောင်မယ်။ အနုအဲ့လိုရိုက်ပေးမှာပေါ့ သမီးရဲ့။ သမီး၊ အဝါဆီမှာသာ တစ်နှစ်လောက် သွားနေလိုက်ပါ။ တစ်နှစ်တောင်လားနော်။ အော် သမီးရဲ့၊ အနူက စကားဖြစ်ပြောတာ တစ်နှစ်ဆိုတာလေ။ တကယ်လို့ သမီးရောက်ပြီး တစ်လအတွင်း၊ မဟုတ်ဘူး၊ 15 ရက်၊ အော် မဟုတ် မဟုတ်၊ တစ်ပတ်အတွင်းတောင်မှ ကျောက်က အောင်ရင်အောင်မှာ။ အဲ့ဒီအခါကျရင် သမီးက ပိုက်ဆံတွေ ဝက်ဝက်ခွဲထွက်ပြီးတော့ သမီးဖြစ်ချင်တဲ့ အဆိုတော်မင်းသမီး စိတ်ကူးယဉ်အိပ်မက် တကယ်ဖြစ်ပြီ။ ဟာ၊ ဒါပေမဲ့ အနုမသွားချင်ပါဘူးကွာ။ မသွားချင်ဘူး။ အေး၊ အဲ့ဒါဆိုရင်တော့ သမီးမှာ ရွေးစရာ နှစ်လမ်းပဲရှိတယ်။ သမီးအဖေရှိတဲ့ ဖားကန့်ကိုသွား၊ သမီးအဖေနဲ့အတူ ကျောက်လုပ်ငန်းဦးစီးပြီး လုပ်မလား။ ဒါမှမဟုတ် ဒီမှာနေပြီးတော့ ချဲတိုင်သူဌေး ဦးဝင်းမကို ယူမလား။ အဲ့နှစ်လမ်းနဲ့ တစ်လမ်းကိုရွေး။ သမီးက ဝင်းမကို ယူရမယ်။ ဟုတ်တယ်။ လင်းလေး၊ ကိုက ကလေးကို အရမ်းချစ်တာ။ ကလေးလေး၊ ဒီဘက်လှည့်ပါဦး၊ ဟိုဘက်လှည့်ပါဦးဆို။ ချစ်ဘူးလားလို့။ မဖြစ်ဘူး၊ မဖြစ်ဘူး၊ အနု။ လုံးဝ မယူနိုင်ဘူး သူ့ကတော့။ ဖားကန့်ပဲ သွားမယ်။ ဖားကန့်သွားမယ်။ အမလေး၊ အဲ့လိုမှပေါ့ သမီးလေးရယ်။ လိမ္မာလိုက်တာ ငါ့သမီးလေးက။ အမလေး၊ ကိုတိုးရယ်၊ ပွတ်နေလိုက်တာနော်။ တနေ့တနေ့ ရှင်ပွတ်လိုက်တဲ့ ကျောက်ကလေ၊ အမ၊ မွစာတက်နေ။ ဒီမဲ့လောက်ကတော့ တော့မှာ။ အဲ့လိုလုပ်ပြီးမှလေ၊ ရှင်ကျင်းသားတွေ စားထားတဲ့ ထမင်းချိုရည်နဲ့တော့ ပေးအောင်။ ကိုရီးယား၊ ငါ့ကိုလည်း ထင်သေးလိုက်တာ။ ဒီမှာ ကျောက်လေ၊ အောင်တော့မှာလေ။ ဟုတ်တယ်လေ။ အောင်တာနဲ့မှ ထမင်းဖိုးလောက်က သနားတယ်။ တစ်ဘဝလုံးကို အပိုင်သိမ်းထားလို့ရတယ်။ ပြောရင် အဲ့လိုပဲ။ ကိုတိုးပွတ်နေတဲ့ ကျောက်ကြီးက လမ်းခင်းကျောက်ကြီးလား။ ဟုတ်တယ်လေ၊ အိမ်ရှေ့မှာ ဘွဲထားတယ်။ အော်။ ဟာ၊ ဘာတွေ လျှောက်ပြောနေတာလဲ။ နမိတ်မရှိ နမမရှိ။ အဲ့ဒါ ထောင်ကျောက်သောင်းကျောက်၊ သင်းကို ထောင်နဲ့သောင်းနဲ့ချီပြီး ရမှာနော်။ အမလေး၊ အပေါက် ထမင်းဖိုးလောက်တော့ သနားတယ်။ ဟုတ်ပါပြီ။ တစ်ဘဝလုံးတော့ ဝယ်လိုက်လို့ရတယ်။ ဟုတ်ပါပြီ၊ ပြောလိုက်ရင်တော့ ကြီးကြီးကျယ်ကျယ်ပဲနော်။ အေး၊ ပွတ်စရာရှိတာလဲ ပွတ်ပေါ့ ကိုတိုးရေနော်။ ထမင်းဖိုးရှင်းဖို့လဲ ခေါင်းထဲထည့်အောင်။ ဒီပေးပါမယ်ဆိုမှ ဘယ်လိုဖြစ်နေလဲ။ သူက ဒီအကျွေးပဲ တောင်းနေတာပဲ။ ဟိုချင်းမရရင် နောက်တစ်ချင်း၊ နောက်တစ်ချင်းမရရင် ဒီချင်း။ အမဟုတ်လေ၊ ဟိုသီချင်းတောင် ရှိသေးတာပဲလို့။ တနေ့တစ်ချိန် လောပန်းဖြစ်မှာ၊ လောပန်းဖြစ်မှာ၊ သဘောပေါက်လား။ အေးပါဟဲ့၊ ပွတ်ပွတ်နော်။ ပွတ်မယ်၊ ပွတ်မယ်။ နော်၊ ထမင်းဖိုးရှင်းဖို့ ခေါင်းထဲထည့်။ အေးပါ၊ ထမင်းဖိုးမရှိရင် ကိုလာပွတ်ပွတ်နဲ့နော်။ ယ မုန့်သုပ်ဖတ်ပြီးနေမှာ။ မုန့်သုပ်ထဲနုံးလော။ မုန့်သုပ်ထဲနေ။ နန်းတေမုန့်သုပ်နေ ဂရဲမတကူရှဲရဲ။ ကွန်ပျူတာတောက်ခေါင်းလာတနာ။ တတုကဂရဲအင်ဆာဆာရ။ ဆွဲတခုမတင်နော်လော။ ကွန်ဆာမစုတော့နေ မုန့်သုပ်နေ ဂရဲမတကူရဲ။ ယ တဲနနာမုန့်သုပ်ပြနာ ဂဒဲနောနာမ။ တဲကျုံးမင်းကျေလော ဖန်းနာမုန့်သုပ်ဟဲလာတာ နသနေ။ ဖန်းနာမုန့်သုပ်လာရနာ။ အတဲမငါစဲငါနစဲယ ဖကန်တူနာ ဂဒဲနောနာရှိရဲ။ ဖကန်တူနာတဲကိုရဲ။ တဲဒီအော် ငါတကယ်ဝါစလား။ Ai, lu sa. Nang e, dai rai ni dai mai. Ngai hpe shala taw ai. Nang hpe shala taw ne ai. Nang sa de shara numsha nga jang, lagu hkawm daw n htup ai majaw tsun taw nga. Nang hkra sa na ngaw? Hpakan sa na ngaw. Hpakan sa na. Hpakan e grai naw sa na wa re lu. Hkum sa masu daw, mu daw la sa na dai, kaw share da. Ngai masu daw na, na mu daw na, nang hpe masu daw nga. Grai naw sa, grai naw sa na ai. Dai majaw ya nang hpe mu daw du du ga hkan sa na ngu tsun taw nga. Grai naw sa na aw. Grai naw sa na law. Awo myit taw nga, nhpaw n jaw ra ngai, mu daw du du ga hkan sa dai na, nang hpe mu daw mai shap ai du ga. Bai dai. Asaw hkum da ai lu, o, sa wa lam n tsawm ai ya. Ngai hpe mana shadu taw kun, shi hkum shi grai le shakawng she nngai, la chyu ngaw ndai. Nga, nga, hkum tsa, hkum tsa, ngai chye jan ai, n di hkrat hkra. Aw, nang hpe ahpung hkam mi na tsun ai ne, kaja lam n tsawm ai majaw nang hpe tsun ai ga re. Hkum tsang, hkum tsang. Nang ga hku tai ma, yung pyi ma sai, ngai hpe yung pyi ma sai. Nang ga hku tai le? Nang hpe myu na tsun sai le, atsawm hpum dang tsun sai le, atsawm hpum dang na jahkrat ai nga le. Oh, nang ngai nga hpum dang nang ngai, di sa na di kup kaw nang ngai hpe, di sang di yai. Nang sa na masha, dai lam te masha, tsawra myit grum ai, tsawra myit grum mu, nang sa na, nang, nang. Hey, chicken na! Chicken na, chicken na! Chicken na, chicken na! Chicken na le! Aka, kani du ai ga hu na ta, yung pyi ma si, ni ke. Dai di mu du jo ni wa si ni ke. Sangke la mu ja na, nang chana sangke la dai, ngai mu tam sa. Wi si sha. Salang Zaw Mai hpe wa shaga ya rit. Oh, hkrim naw. Oh, Salang Zaw Mai gaw ngai rai nga le. Ha? Nang gaw dai rai rai. Ngai gaw ndai nta madu sha, Zaw Mai na kasha re. Zaw Mai na kasha? Oh, nang mying gaw gara hku bai nga? Seng Noi re. Seng Noi. Oh, tang wa kasha rai nga gaw. Ka ma. Ha? Re, ma san ai, Salang Zaw Mai ngu awa re, ma na gwa re ya. Awa, ga tut sha law ai. Oh mai, wa hpe dan nga ma goi, mai. Ma nu ya hkum shaw wa galu wa re majaw, wa hta grau tsawm madai rai nga le, wa hkum mi na nan nan sha re. Ka ma, grau hku na hkum hkum pa hkrai byin wa law. Oh, sangke na le, na nan shanai sha le. Kai akyang nga ja de kutut ti na rai nga wa. Re, ka ma matsan ya she re sa gaw ka ya. Awa, ma hkring mi sa, ma na gaw grau wa rai wa. Oh, ya, gaw gaw ya galaw taw ma, ya shata mi jan hta ngut na re. Ya wa ni nga htaw jam ga sun de, ma de wa e se wa na hkring sa na hka shi na hku di, wa hkan sa na yaw, sa sa ma, sa wa hka de rai ni wa hpe jaw sa. Kai ma, ndai rai sai, an wa ni hkring sa na n ta? Ka wa, di su ren tang kam nga. Oh my, ya, ndai gaw wa hkring hkra nga na ha re. Ya, an wa ni ta sa ya galaw tawn da le. Ma na hkan gaw wa special jang na sai. Yo, ya ma ya ndai kota ni naw shing kau, hka ni tsawm shing kau yo. Ya gaw hkring hkra hkring na ha re. Kai kai ma u ra de re kai. Kai wa de wa de hka naw sa shi na su yo. Wa rai ntsa de naw tawn da na yo. လောက်ပါလောက်လို့ရှိမှ ပျော်မျိုးလေ။ လောက်ပါလောက်လို့ရှိမှလေ။ အေးဟေး အေးဟေး လောက်ပါလောက်လို့ရှိမှ ပျော်မျိုးလေ။ လောက်ပါလောက်လို့ရှိမှလေ။ Yi pan nga, ya ja ku shin na ta ne ku. Yi pan ma nga. Lagut, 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 lagut. Hkra, hkra, hkra wa, hkra wa, lagut. Nang bai tsun taw ai, nang bai tsun taw ai. Ngai tsun taw na. Oh, lagut na kaya n chye lagut shangai e. Masha nta sa na hka yu sa shin taw e lagut ndai wa. Mu daw, ngai gaw lagut daw. Ngai gadi na shadu daw ma e. Ngai nye wa Zaw Mai Awng na nta yawng n kaja ai lagut. E, Zaw Mai Awng na kasha re ngu, ndai mare shing tsun myu ting chye yaw. Hpa daw, nang wa nye wa na kasha daw. Nye wa Awng na kasha la kasha lu ngai kalang ma nna ga chye. Ngai kasha lat re yaw nye wa na chye, n kaja ai lagut. Hpa brang, hpa baw ni byin taw nga ta? Awa, nang lagut lagut wa rim la gaw wa. Oh, dai lagut n re goi. Wa tsun dan na. Lagut n re, lagut n re ma ai, wa tsawm tsun dan na. Ndai gaw wa na kasha re. Eh, awa na kasha. Awa gaw, num laga ma nga shi ngaw. Dai hku tsun rai ga le, ma ai. Ndai gaw awa na kasha tsun ai, mai kam ai, awa na masha re. Ma brang, nang myit hta hpa hkumbang da sa yaw. E la, sa ba e. Ndai gaw tsawba na kasha lat re majaw, shi tsun shut shaga shut ai ni, ma brang hpa myit hta hkumbang da ya. Gai, seng noi, nang hpe lungseng hpaji sharin na gaw, nang ma brang re. Eh, awa mung n kam ai, awa shi nga shaw n shin ai. Dai hku n re goi, awa maw ten tup gaw n lu yu ya goi, ma ai. Dai majaw, nang hpe myit galu galang de sharin na gaw, nang ma brang sha re. Gai, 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 hka lwan shi naw ya ahkring, nau katsi na dai waw shang taw na ra, kasa ma brang, tsawba gung e sa lang dan na ya. Sai Noi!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  Hpa sa nawn taw na, chyaw chyaw. Sai Noi! Hpa sa nawn taw ma? Hkying de htu sai shadu taw wa. Nga nga u ni yawng goi taw sai yaw. N rawt ai, n rawt ai, n rawt ai. Daram jau shi wa. E, yup taw, yup taw. E, hkan yang hkan, hkan yang ngai nang sa wa sa tsun dan na. Rawt sai, rawt sai, rawt sai. Lwa ni, lwa ni, ka sa hpa kar wa sai. Kaning rai masha kun lum gup. Kaning rai lum ba la rai ngun che. Ei lau, sa wa sai lau, hpa jop taw ta. Hkawa. Dai ni hkawk pram ai ya du hkra ni lu shi nga le. Ai le, shu woi gaw jaw jaw sa na, dai ni gaw hpa majaw, hpa hkrat taw a kun je. Ke, to, hkawk pram ai sa wa sa. Ga la la le, ngai lawm ma lo. Num ma lagu sa wa kun lo. Ashe, ngai na la la, da wa, da ko wa le ne. Ga, yu. Na ga je yu. Ai, sa sa ni la. Ana, se na ya. Ndai gaw, anhte lup pa na sha re. Sai noi da. Shi ya, ya gaw na du, mi ya du ra nga. Sai na, ndai gaw. Nang, aze da, asau da, dai hkawng da, ya. Ya da, kun gaw, shakut taw ni nga. Ya. Hkru sup lu jaw, okay. Wa ni wa, wa ni wa, wa ni kan jaw, wa ni wa. Ya. Wan sa wa, kun na ko ma. Kai, kai, mai nga lu, kai, dan ai lu. Hpa baw mai, nang gaw nu mu yang ta hku la ma lau lau hkrai hkrai hkau se. Hpa baw ra ma, anhte lau pa na, kasha share ma. Kai, kai, yu manu nga na. Hpa baw yu manu, daram seng htu ma, hkawng htu ma, daram daw amaw gin na, bawng pyi katun de hkawm gwi nu mu, ngai gaw mau ndai. Hkau e rai timung, myi n-gun lu ai le. Ngai law, myi n-gun lu n lu hpang de lu. Ya anhte ndai, bungli shawa tsawm galaw na he, ndai ta tsawm ai gai naw nga. E, je. Ya, ndai naw shakut la ga, yaw. Ngai hkau hkawng se, koi tsawm ai naw se. Dun ra, dun ra, ya, dun ra. Ai, ora ko la pa ka bre. Ya na wa na du hkan ni nga. Ya wa galaw daw, ya wa galaw daw. Hey! Tang wa sa galaw daw nga, mana ai, hkrat na ra ai. Ngai na sumten sa hkra. Ai, mana naw masha lahkawng hkrat si nang je. Dai ni na bai di hkrat si she ngai ne hpa se. Mana ai, bai di bai di zaw bungli galaw di hkra lang hkrat si, nang mana ma le, hkrat si hkra mu di na. So, oi, bai sa yu a. Tang na bai sa ko nung ke da yu. Mana na ma ta bung de lam du wai sa wa, na wa, lungse maw a lam, lungse a lam, na wa hkra jan lam du wai sa wa di le. Nang wa laban yin, ngai wa hkung htu ma e, nang wa she she daw ma. Ye. Na wa ngai hpe lungse a lam, atsawm lam hpe sharin lam du, ngai hpe ap da. Dai majaw nang ngi na ga madat da. Chye na ai, sawk wa sawk. Nsa ta mung ngi a nsa. Hka hka law jaw. Dai hpung wa chye lang ai kun, na masha ni. A hawi wa e, nga n chye lang. Oh, na bai ding hawi yang mu chye nga di e. Oh, na bai la. Oh, ne, ngai wa ai hpung sha la, ngai wa hawi n nang ngai wa. Ngai ai hpung wa yang ku dun da le. Nanhte, nan nang tsun ai baw yawng anhte mung wa nga, ga shadawn tsun, oh, gyet na nang nang gyet u. Dai lagaw ta yawng lawm nga di ya law. Dai, baw lawm ta lawm e ta na. Gyet sai yaw. Oh, mo. Yaw di, oh, kana ma, oh, de, oh, de, yaw. Ka, n tsawm, n tsawm ma. Nga ni, n tsawm ma. Ya, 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 dai, dai. Hello? Hello, နု။ အနု သမီးဒီဘက်ကမှာ မနေချင်တော့ဘူး၊ ရန်ကုန်ပြန်ချင်ပြီ အနု။ ဟဲ့ သမီး၊ ဘာဖြစ်လို့လဲ။ သမီးအဖေက သမီးကို ဘာတွေခိုင်းလို့လဲ ဟင်။ အဲ့လို ခိုင်းရောမခိုင်းဘူး။ မနေ့ကလည်း မှော်ထဲသွား၊ ဘာအကြောင်းမှလည်း မအောင်ဘူး။ ဟို သမီးက မှော်ထဲကို ဘယ်နှစ်ရက်ရှိလဲ သွားတာ ဟင်။ မနေ့ကနဲ့ဆို တစ်ရက်။ အော် သမီးရယ်၊ တစ်ရက်တည်းနဲ့တော့ ဘယ်လိုလုပ် ကျောက်က ချက်ချင်းအောင်မှာလဲ။ သည်းခံပြီးတော့ နေလိုက်ပါဦး သမီးရယ်နော်။ အနုရေ ဒီမှာ အေးလည်း အရမ်းအေးရဲ့။ အေးပါလေဆိုနေမှ မနက်စောထရသေးရဲ့။ ပြီးတော့ ရေချိုးရလည်း အဆင်မပြေဘူး။ အိမ်သာတက်ရလည်း အဆင်မပြေဘူး။ တစ်ခုမှ အဆင်မပြေဘူး။ ဒီတောကြီးတောင်ထဲမှာ သမီး ဘာမှ အဆင်မပြေဘူး။ အော် သမီးရယ်၊ ပျော်ရာမှာမနေ တော်ရာမှာနေရတယ်ဆိုတာ သမီးကြားဖူးတယ်မလား။ မလောပါနဲ့ သမီးရယ်၊ ခဏလောက် စိတ်ရှည်ရှည်နဲ့ သည်းခံပြီး စောင့်လိုက်နော် သမီးနော်။ အာ အနုကလည်း ပျော်ပျော်နေသေခဲ့တဲ့။ ပျော်ရာမှာမနေရင် မြန်မြန်သေတော့မှာပေါ့ အနုကလည်း။ အော် သမီးရယ်၊ တစ်ရွာမပြောင်း သူကောင်းဖြစ်ဆိုတဲ့ စကားပုံ သမီးကြားဖူးတယ်မလား။ ဟာ အနုကလည်း သေချင်တဲ့ ကြာတော့ပြောင်းဆိုတာလည်း ရှိသေးတယ်။ အော် သမီးရယ်၊ လက်ဖက်ကောင်းစားချင်ရင် ပလောင်တောင်တက်နှေးရတယ်တဲ့။ အဲ့စကားပုံလည်း ရှိတယ်လေ သမီးရဲ့။ အချိန်နဲ့ရေလိုမစားဘူးနော် အနု။ ကဲ သမီး၊ မေမေနဲ့ပြိုင်ပြီးတော့ စကားပုံတွေ ပြိုင်မပြောနဲ့တော့။ အဲ့တော့ သမီး အဲ့ဒီမှာ ဆက်ပြီး နေသင့်မနေသင့်ဆိုတာကို မနက်ဖြန်တစ်ရက် မေမေ ချဲမထိုးဘူး။ အဲ့ဒီချဲထိုးမဲ့ ပိုက်ဆံတွေကို လမ်းစရိတ်လုပ်ပြီးတော့ သမီးဦးလေးကို ဖားကန့်ကို လွှတ်လိုက်မယ်။ ဟုတ်ပြီလား။ အေး အနုရဲ့ မြန်တာလုပ်ပေးလိုက်တော့ သမီးပြန်ချင်တော့ပြီ အနု။ အေးပါ၊ ဆက်ဆက်လွှတ်လိုက်ပါမယ် သမီးရဲ့။ ဒါနဲ့နော် သမီး။ Eh, nu, nu, chyeju bai. Ma mung shaw la. Ai wa. Ma mung law shaw. Maw, shaw anhte mung shaw yaw. Ma, nang kaw nga gaw, seng gaw rai nga ni, hkra hku nga ta? Seng ai le wa. Nang ya, lung seng lam gaw, tsawm malu hkaja sai kun? Hkaja ding yam gaw rai nga wa. N chye lam nga jang, dai ma brang gaw, tsawm ma hkaja la yaw, tsawm ma san u yaw. Dai ma brang a ma kai n ju wa. Awa naw, awn da di. Kai li dum ai wa lu, ma ma kai hkye wa. Oh, shi gaw ma hpe chye shangun yu na rai nga le. Ma hpe chye shangun yu na, ahkre lam ni rai na re, rai timung ma hpa mi ta hkumbang da, shi tsun ai lam mahkra hkan dat u yaw. Myit hpe shagrip shanen na hkan nang u yaw. Wa, lam ma ta sha re. Oh, e wa, wa mi lama mi tsun na hpa nga taw nga. Oh, tsun u le, abu tsun na mu. Tsaba, hpakan e sa mayu nga tsun ai le. Ha? Tsaba. Tsaba hpakan e sa mayu taw. Hpe na tsaba mung dawng wa i? E re wa. Moi gaw lagaw machyi da, baw machyi da nga tsun na gaw, n kam lung wa na gaw, ya hpa baw na lung wa mayu da i, nan tsaba. E le, lung wa mayu jang lung wa ga le, maja ga le. Wa, ya pyi lam gaw du taw sai gaw. Ha? Taw ga shaga pyi n tum shi lam gaw du taw sai taw. A, na mawng sa. Tsaba! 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 Na gaw de, sa na gaw, gaw hte na. Oh, e, e. Hpa gaw n hte se, nang na, na mai jaw atsawm woi hkawm u ya. La taw sai ya, tsaba. Kai, hto, ma brang pyi jin taw sai da, lawan sha la na sa u ya. Wa, dai ni, tsaba du na rai majaw ngai n hkam sai wa. Oh, nan tsaba gaw ma n rai goi, shi shi du wa na rai nga le. Hto, ma brang gaw ya me lawan hkan na na hkaw di, ya, kai lawan sha la, lawan sha la ma. Wa, gulai ma du sha rai sai. Oh, အမ။ အော် ကို ထမင်းစားမလို့လား။ ဘာဟင်းနဲ့စားမှာလဲ။ အော် ဟို အလွတ်စားလို့ရမလား။ အော် ရပါတယ်။ ဟုတ်လား။ အဲ့ဆိုအခန်းထဲသွားမယ်လေ။ ဟေး ဘာပြောလဲ။ အော် မဟုတ်လေ။ ဟို ကျွန်တော်စားမှာ အသားမပါဘူး၊ သက်သက်လွတ်စားမှာလို့။ အခန်းထဲသွားပြီး လက်သွားဆေးမလို့။ အော် အဲ့လိုပြောမှာကွယ်။ ဟို ထမင်းမစားခင် တစ်ခုလောက်မေးချင်လို့။ မေးလေ။ နာမည်ဘယ်လိုခေါ်လဲမသိ။ အော် အပေါက်ပါ။ ဟော အပေါက်ပါတယ်။ အော် မဟုတ်ပါဘူး၊ အပေါက်။ ဟော အပေါက်၊ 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 အပေါက်။ ဟို တစ်ခုထပ်မေးမယ်နော်။ မေး။ အပျိုလား။ ဘာဆိုင်လို့လဲ။ အအိုဆိုမစားတော့ဘူးလား။ ဟို အိုလည်းစားတယ်၊ အပျိုလည်းစားတယ်၊ တစ်ခုလတ်လည်းစားတယ်၊ အကုန်စားပါတယ်။ ဟို ဒါပေမဲ့လေ ဟို အပျိုချက်တာကျတော့ သေသေသပ်သပ်ပေါ့၊ သပ်သပ်ခတ်ခတ်ပေါ့။ အိုဆိုတော့ ဘိုသီပတ်သီနိုင်ပြီးတော့ ဟို ချက်တာမသန့်မှာစိုးလို့ စားတယ်၊ စားတယ်။ မှတ်ထား၊ အပျိုစစ်စစ်ရေမရောနော်။ ဟော အပျိုစစ်စစ်ရေမရောဘူး။ အပျိုကရေမှမလိုတာ၊ ဆီပဲလိုတယ်။ ဟဲ့ ဘာတွေလျှောက်ပြောနေတာလဲ။ မဟုတ်ဘူးလေ၊ ဟို အပျိုဆိုလို့ရှိရင်လို့ အရေသောက်မချပေးနဲ့တော့လို့၊ ထမင်းလေးကို ဆီလေးနဲ့ပဲနယ်ပေးလေ။ အေးပါ၊ အေးပါနော်။ ဟို တစ်ခုလောက်ထပ်မေးမယ်။ ရှင်အကောင်းမေးနော်။ ဒီတစ်ခါအကောင်းမေးမှာပါ။ ဟို ဒီပတ်ဝန်းကျင်မှာလေ ဟို ကျောက်တွင်းတွေအများကြီးပိုင်တဲ့သူဌေး ဦးဇော်မိုင်တို့ ဟို သိလားမသိဘူး၊ သိရင်လိုက်ပြပေးပါ။ အော် ဦးဇော်မိုင်လား၊ သိတာပေါ့။ ဦးဇော်မိုင်က ဟို အရင်ကတော့ ဖားကန့်မှာနေတယ်။ ဒါပေမဲ့ အခု သူတို့အိမ်ဆောက်နေလို့ ဒီမော်နဲ့မလှမ်းမကမ်းမှာ သူတို့နေတယ်။ ဒါနဲ့ ဦးဇော်မိုင်နဲ့ ဘာတော်လို့လဲ။ ယောက်ဖ၊ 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 ယောက်ဖတော်တာ။ ဟို ကိုကလေ ဟို ရန်ကုန်ရွှေမြို့တော်ကြီးမှာပေါ့၊ လုပ်ငန်းတွေအများကြီး၊ ကုမ္ပဏီတွေအများကြီးပိုင်တဲ့ သူဌေးတစ်ယောက်။ အရမ်းချမ်းသာတာ။ ပုဂ္ဂိုလ်မို့လို့ပြောတာမဟုတ်ဘူး၊ အရမ်းချမ်းသာတာ။ ဟုတ်လား။ အဲ့ဒါ ကိုက အခု သူ့ကို ဒီဖားကန့်မှာရှိတဲ့ ကျောက်လုပ်ငန်းတွေကို ခဏပေါ့၊ ခဏ အပိုင်ပဲပြောလိုက်ပါတော့ကွာ၊ အပိုင်လွှဲပေးလိုက်တာ။ သူ့အတွက် မုန့်ဖိုးပဲဖို့ပေါ့နော်။ သိန်းထောင်ဂဏန်း သောင်းဂဏန်းဆိုတာ သူ့အတွက် မုန့်ဖိုးပဲဖို့ ကိုက နည်းနည်းပေးထားတာ။ ဘာသူဌေးလေ။ ဟုတ်ကြီးတောင်။ အဲ့လောက်။ ဒါနဲ့ အကိုက ရန်ကုန်မှာ ဘာလုပ်လုပ်တာလဲ။ ခေါင်း ခေါင်း ခေါင်းလုပ်တာလေ။ ကောင်မလေးတွေ အများကြီးပဲ မသိလား။ ကြုံရင်လွှတ်လိုက်။ အာ ကိုကလေ။ ဟုတ်ပါပြော။ မင်းနဲ့ဘာဆိုင်လဲ။ ငါခေါင်းကိုက်လို့ ခေါင်းခေါင်းလို့ပြောတာ ဘာဖြစ်လို့။ ဟော ဒီလိုပါ။ အကိုက ဘာလုပ်လဲဆိုတော့ ကိုကသူဌေးဆိုတော့ ကိုက ဘာမှလုပ်စရာမလိုဘူး။ သူများတွေက ဝိုင်းလုပ်။ ကြိုးတုပ်ပြီး ဝိုင်းလုပ်တယ်။ ငြိမ်နေရတာပါ ညီမလေး။ ဟမ် ဟေ့ရ ဘာပြောရလဲ။ မင်းကိုယ့်လုပ်ကိုယ်လုပ်ကွာ။ ငါလည်းငါ့အကြောင်းငါပြောနေ၊ မင်းနဲ့ဘာဆိုင်လို့။ ပြော အေးရပါ။ အကို စားတော့မလား။ ညီမ ထမင်းပြင်လိုက်။ မပြင်နဲ့တော့။ ပထမတော့ စားမလို့ ဆိုင်ထဲကို ခွေးဝင်နေလို့ မစားတော့ဘူး။ ခွေးကိုက်ခံရမှာစိုးလို့။ ဩ ခွေးက ခွေးကိုက်ခံမှာ ကြောက်နေသေးလား ခွေး။ ခွေးခွေးချင်း မကြောက်တော့ဘူး၊ စားမယ်။ ဟမ် ဟေ့ရောင် သွားမယ်၊ အပေါက်သွားမယ်။ နောက်ကြုံရင် လာခဲ့မယ်။ ဟုတ်ဟုတ်။ သွားမယ် အောင်နတ်။ ကောင်းပါပြီ ဂုတ်ကြားခွေးဝဲစားလေး။ ဟုတ်ဟုတ်။ အော် နောက်လာခဲ့အောင်နော်။ အာ ကောင်မမသိကြောက်တော့မယ်။ ကဲ ဟောပြီ စားချင်ပြီကွာ။ လာပြန်ပြီ။ ထမင်းထည့်ပြောပါဦး ရှင်လည်း။ ထမင်းမှမစားချင်တာ၊ လက်ဖက်သုပ်စားချင်ပြီ။ Hey, nanhte a hpung hte taw rai hkrum ni gaw galaw. Galaw nga le, ja na shi. Nang galaw taw nga mu i. Ila masha ni bungli galaw taw ni, na gaw dai hpaw dung na galaw taw gaw nte. Tsawm ma ni naw. Hkra dai hta hpaw rai yu ga. Hkra la wa yu, la wa yu, yu ga. Seng re, tinang chye yu shi na n ne. Ting man sing ai, maw. Sing man sing ai, sing man sing ai, yo. Dai, dai, anhte lu hka na, hpa nang hpaw shin law. Anhte masa taw nang hte mu e, dai dai mashin a hpaw dai shin na hkap mung nga. Dai le hkaw, numsha sha re dai rau. Sa na rai nga le, nang dai lu hka gaw dai sung shin le. Hka la du. Yaw dai, ne ji galaw law. Ya, a tu law, nga lu, a tu law. Lu hte mung mawng ya du. မောင်တောင်၊ ဒီကို ဘာဖြစ်လို့ လိုက်လာတာလဲ။ ဘာလဲ။ ငါ ချမ်းသာတာ ကျောက်တွင်းတွေ ပိုင်တယ်ဆိုတာ မယုံလို့လား။ ယုံချင်စရာမှ မရှိတာ။ ဟုတ်။ ဘာကွာ။ အေး၊ မဟုတ်ဘူးလေ။ အရင်တုန်းက ယုံချင်စရာ မရှိပေမဲ့ အခုတော့ ဟို ယောက်ဖကြီးက လောပိုင်ကြီး ဖြစ်နေပြီဆိုတော့ ယုံလိုက်ပြီတဲ့။ ဒါဆိုတော့ အခု ချမ်းသာတာ ယုံပြီပေါ့။ အေး၊ ယုံတယ်၊ ယုံတယ်။ ဒါပေမဲ့ အရင်တုန်းက ငါ ခဏခေါ်ဖူးပါတယ်။ အဲ့ချိန်တော့ ဘာဖြစ်လို့ ရောက်မလာတာ။ အဲ့တော့ ဆင်းရဲတာကို။ ဟို ဒီလိုပါ။ ဟို ဆင်းရဲတယ်ဆိုတာ ဆင်းဆင်းရဲရဲနဲ့ ကိုယ့်ယောက်ဖဘဝကို မကြည့်ရလို့ မလာတာ။ အခုမှ လာတာ။ ဒါဆို မင်းအမ အတင်းခေါ်လွှတ်လိုက်တာပေါ့။ အေး၊ အဲ့လိုသဘောလည်း မဟုတ်ပါဘူး။ ဟို ကိုယ့်ယောက်ဖ လောပိုင်ကြီး ဖြစ်နေတယ်ဆိုတော့ ဟို လောပိုင်တစ်ယောက်ရဲ့ ယောက်ဖအနေနဲ့ လာတွေ့တော့ ဘာလို့ မလာသေးဘူးလား။ ကားစတာပါ။ အေး၊ စပါသူဆိုင်။ စပါရောက်နေရကြာပြီလား။ အော်၊ သမီးလေး၊ အခုမှရောက်တာ၊ အခုမှရောက်တာ။ ဒါနဲ့ သမီး ဒီမှာ နေရထိုင်ရတာ အဆင်ပြေရဲ့လား။ နောက်ပြောမယ်နော်။ အော်၊ မဟုတ်လား။ နောက်တော့။ ဒါနဲ့ အဲ့လိုရော အဆင်ပြေလား။ နေကောင်းလား။ ကောင်းတယ်၊ ကောင်းတယ် သမီးရေ။ ဟာဒီက သမီးရဲ့အဖေလေ၊ ယောက်ဖကြီး ပို့ထားတဲ့မေတ္တာကြောင့် အနုကတော့ ဒေါင်းဒေါင်းကြီး ဒေါင်းဒေါင်းကြီးပဲ။ ကဲ မောင်တောင်၊ မိတ်ဆက်ပေးအောင်မယ်။ သူ့နာမည်က ပြောင်းမိုင်တဲ့။ သူက ငါ့ကျူတော်သားဆိုလည်း မမှားဘူးပေါ့ကွာ။ ငါ့လူယုံတော်ဆိုလည်း မမှားဘူးပေါ့။ အခု ငါလုပ်ကွက်မှာလုပ်တဲ့ တွင်းတွေမှာ သူပဲ ဦးစီးဦးဆောင်လုပ်နေတာ။ ကျင်းကောင်းပေါ့ဗျာ။ အော်၊ တွေ့ရတာ ဝမ်းသာပါတယ်ခင်ဗျ။ ကိုတို့၊ ဘာကွင်းနေ စိတ်နေကြပြီလဲ။ အာ၊ ဘာကွင်းမှ မစင်ပါဘူးကွာ။ မင်းလည်း ငါ ဟို လက်စွပ်ကလေး ပျောက်လို့ ရှာနေတာ။ ကျွန်တော် ဝိုင်းရှာပေးရမလား။ အာ၊ ရပါတယ်ဗျာ၊ ရပါတယ်။ ကိုယ့်ကိုရှာပါနော်။ လုပ်စရာရှိတာ လုပ်။ တွေ့ပါမှာ၊ တွေ့ပါမှာ။ အဲ့တော့ ဟေး၊ ကျေးဇူးပါဗျာ။ ဟေး မနော်ဆန်း။ ဟာဗျာ၊ ကိုတို့ စောင့်နေတာ ကြာလိုက်တာကွာ။ Sorry ပါ ကိုနော်ဆန်းရယ်၊ ကျွန်တော် ကျောက်လိုက်ကောက်နေလို့ဗျာ။ ဟာ၊ ဘယ်က ကျောက်လိုက်ကောက်နေလဲ။ အော်၊ မဟုတ်ဘူး။ ဟို ဒီလို ကျောက်လိုက်ကောက်တယ်ဆိုတာလေ၊ ဟို ခင်ဗျားကို ဝယ်ပေးဖို့ ကျောက်ကို ဝယ်သင့်မဝယ်သင့် ရေမဆေးတွေ လာရောင်းတာကို လိုက်ရှာပြီး ကောက်နေတာ။ ဩ၊ ဒါဆိုရင် ကျုပ်ကိုပြမယ် ကျောက်။ ဟာ၊ ပါတော့ဗျာ၊ ဒီမှာ၊ ဒီမှာ။ ကဲ၊ ကြည့်ပါဦးဗျာ။ Okay, okay. ဒီကျောက်က လမ်းဘေးက ကောက်လာတဲ့ ကျောက်နဲ့ တူတယ်ဗျ။ အဲ့က ကောက်လာတာလေ။ အာ၊ မဟုတ်ဘူးလေ။ ခင်ဗျားလည်း အဲ့က ကောက်လာမှန်း ထင်နေလား။ ဒါ သေချာဝယ်လာတဲ့ ကျောက်။ ဒီလို သာမန်မျက်လုံးနဲ့ ကြည့်လို့ မရဘူးလေ။ ခင်ဗျားလည်း ကျောက်အကြောင်း နားလည်ရမယ်။ ကျောက်ဆိုတာ လေဆာဓာတ်မီးနဲ့ သေချာထောက်ကြည့်မှ အထဲမှာ ကံရင်ပင်လို စိမ်းနေမှာ။ ခင်ဗျားလည်း သူတို့ရွာက ကံဆိုလည်း ဝါထိန်းနေတာ။ မင်း ဒီကောင်လည်း ဝါနေတာပေါ့ဗျာ။ ဟို ဘာတွေလျှောက်ပြောနေ။ ကျောက်စိမ်းက ဝါမလား။ ခင်ဗျား တော်တော် နောက်တယ်လို့ ခင်ဗျားလည်း။ ငါ ဖားကန့်ရောက်ခါစ မနူးမနက် ကျောက်သမားလေးအတွက်ကတော့ဗျာ၊ အပေါ်ယံကို ကြည့်လိုက်တာနဲ့ အထဲမှာ ကျောက်ဘယ်လောက်စိမ်းနေမယ်ဆိုတာ မတွေးနိုင်ဘူးပေါ့၊ ဟုတ်တယ်မလား။ ခင်ဗျားလို ကျောက်သမားအရင့်မကြီးကတော့ဗျာ၊ ကြည့်လိုက်တာနဲ့ သိသာပါတယ်၊ ဟုတ်တယ်မလား။ သေချာကြည့်လိုက်စမ်းပါ၊ ဘယ်လောက်စိမ်းနေလဲ။ ကျောက်လည်း ကြည့်လိုက်တော့ စိမ်းနေတာ။ အေး၊ အဲ့ဒါပြောတာ။ ခင်ဗျား သူဌေးဖြစ် နောက်ကျနေမှာစိုးလို့ ကျွန်တော် အတင်းပြောနေရတာ။ ယူလိုက်တန်တယ် ခင်ဗျားနော်။ ကျောက်ဆိုရင် ခင်ဗျား၊ ကဲ၊ အရောင်းကိစ္စပြောအောင်။ ဒါဆိုရင် ကိုတို့၊ ဒါဆိုတော့ ကျောက်က ဈေးက ဘယ်လောက်လောက်ထား ရောင်းမှာလဲ ကိုတို့က။ ကျွန်တော်ဗျာ၊ အဲ့ဒါ သူများဆီက ကျွန်တော် 7 သိန်းနဲ့ ယူလာတာဗျ။ ဒါနဲ့ ကျွန်တော်လည်း နည်းနည်း ငွေလိုနေဆိုတော့ အရှုံးခံပြီး ရောင်းလိုက်မယ်ဗျာ။ ကိုချင်းဆိုတော့ 5 သိန်းပဲ ပေးလိုက်တော့။ ကိုတို့ ဒီကျောက်က 5 သိန်းက တန်လို့လား။ အော်၊ ခင်ဗျားဗျာ၊ ဒါ မကွန်ရသေးဘူးနော်၊ ဒီတိုင်းရောင်းလို့။ ငါကွန်လိုက်ရင် ဒီထက်မက ဈေးအများကြီးတက်သွားမှာ။ ခင်ဗျားကို သူဌေးဖြစ်စေချင်လို့ ခင်ဗျားကလည်း။ လုပ်ပါ၊ 5 သိန်းတန်ပါတယ် ခင်ဗျား။ ပေးလိုက်ပါ။ ဟုတ်ပြီ။ ယူလိုက်။ အေး၊ ဟုတ်ပြီ။ အေး၊ ယူလိုက်မယ်။ ညာ သတိဖြစ်သွားတော့ မမေ့နဲ့နော်။ မေ့လို့ကောင်းတာ ရမှာမဟုတ်တာ။ အေး အဲ့လိုပဲ။ အဲ့လို ကျွန်တော်ယူမယ်၊ ကျွန်တော်ယူမယ်၊ ကြာနေမယ်။ ငါလည်းဟုတ်မလား။ နှစ် သုံး ပြည့်ပါမယ်။ ငါး ခြောက် ခုနစ် ရှစ်။ မရှိတော့ပါဘူးဗျာ၊ ပြည့်ပါပါ။ ဟုတ်ကဲ့၊ ဟုတ်ကဲ့။ ဟုတ်ကဲ့၊ ဟုတ်ပြီနော်။ သတိဖြစ်ပါစေဗျာ။ ပြန်ဆုံမယ်နော်။ ကောင်းပြီ၊ ကောင်းပြီ။ သူပြောတဲ့အတိုင်းပဲ ဖြစ်တော့ဖြစ်နေတယ်။ အပေါက်။ ဟာ၊ ဘာပေါက်လဲတော့။ အေး၊ sorry, sorry, အပေါက်၊ အပေါက်။ ဘယ်လိုလုပ်သားမှာ။ အေး၊ ဘာတော့။ ဒါပါလဲ ကြည့်စမ်း။ ကြည့်ကြည့်။ အေး၊ အဝါရောင်လေး။ အော်၊ ဘာရှောက်ကြလဲ။ ဒီမှာကြည့်။ ထက်စင်။ အေး၊ ထက်စင်။ အေးလေ။ ဟာ၊ အော်၊ ဖားကန့်မြို့မှာ quality ပစ္စည်းအကောင်းစားတွေပဲ ရောင်းတဲ့ဆိုင်ပဲ။ ဘာလို့ရမှာတော့။ ဟို quality ဆိုဈေးကြီးရလေ။ ဈေးကြီးတော့ ဘာလို့ရမှာလဲလို့။ ဟုတ်တယ်၊ ချစ်တဲ့လက်ဆောင်လာပေးတာ ဘာလို့ချစ်လို့။ ဟုတ်လို့လား။ ဟုတ်တယ်၊ ယူလိုက်ပါ။ ဟုတ်။ ပေါက် ပေါက် ရန်ကုန်ကနေတော့လေ လက်ဆောင်ပစ္စည်းလေးယူလာတာ တန်ဖိုးတော့သိပ်မရှိဘူး။ ဒါပေမဲ့ ကိုတောင်းရဲ့ရင်ထဲကမေတ္တာစေတနာကို အသိအမှတ်ပြုတယ်ဆိုရင်ပေါ့ ဟိုမေတ္တာစေတနာကိုတန်ဖိုးထားတယ်ဆိုရင် ဒီပစ္စည်းလေးကို ပေါက်လက်ခံပေးပါနော်။ စိတ်တော့မရှိပါနဲ့ ကိုတောင်းရင် လက်မခံပါရစေနဲ့။ ဘာဖြစ်လို့လဲ ပေါက်လဲ။ နည်းနေလို့ပါ။ နောက်အများကြီးဝယ်လာခဲ့မယ်။ မဟုတ်ပါဘူး အားနာလို့။ ဒီတစ်ခါတော့ဒါလေးပဲယူလာလိုက်။ နောက်တစ်ခါဆိုရင် ကိုရီးယားကနေပြီးတော့မှာပေးမယ်။ ကိုရီးယားမှာအမျိုးတွေကြီးပဲ။ ဂူကျုံဖြိုးဆိုတာအကုန်အရေးလေ။ ဟုတ်လား၊ ဒါဆိုကိုကျုံမဲပေါ့။ ဟုတ်တယ် မဲတယ် အခုပြတော့ပြနေပြီ။ ပြ။ ဟုတ် မမဲပါဘူး။ ဟိုချောကလက်ရောင်လေးထားနေတာ။ ဟိုအခုလိုလက်ခံပေးတဲ့အတွက်အရမ်းကိုကျေးဇူးတင်တာပဲ ပေါက်ရဲ့။ ဟိုပစ္စည်းလေးလက်ခံပေးနော်။ အားနာစရာကြီး။ ဟိုရပါတယ်။ အားမနာနဲ့။ ရက်စက်လိုက်တာ အပေါက်ရဲ့၊ ရက်စက်လိုက်တာကွာ။ ကိုကတော့ မင်းကိုချစ်လိုက်ရ၊ မင်းကတော့ ပါမုန်းညာမုန်း မြို့ကရောက်လာတဲ့ ကြောင်တောင်တောင် အသပြာကောင် မင်းကကြိုက်။ ငါအသည်းတွေကွဲကုန်ပြီကွာ။ ငါခုန်ချလိုက်။ မလေးခုန်ချလိုက်မယ် အမျက်ကြီးပဲ။ ငါသေချင်တယ်၊ သေချင်တယ်၊ သေတာပဲကောင်းတယ်ကွာ။ အမလေးသေဖို့ပဲကောင်းတယ်၊ ကောင်းသေဖို့ပဲကောင်းတယ်၊ ကောင်း။ အမလေး ဟာ အခု ရရ ကျွန်တော် ကျွန်တော် lucky ပဲမလို့ lucky lucky ဘာတော့ lucky အာ ဘယ်မှာဖြစ်ရမလဲ ကိုတို့ရောင်းပေးတဲ့ ကျောင်းက ကျွန်တော်ဖြတ်လိုက်တာ သိန်း 1200 တောင်ရတော့ သိန်း 1200 ဟုတ်တယ် အာ သိန်း 1200 သိန်း 1200 အမလေး သိန်း 1200 ပေါက်သွားတယ် ဟိုညီကိုကြောက်အောင်ဆိုတော့ ဟိုညီကိုလည်း ဟိုအင်းဆဲကိုလိုက် တနေရာလိုက်ကျူးရှင်လို့လေ ဟုတ်ကဲ့ပါ ဒါပေမဲ့ ဟိုအချင်းချင်းကိုလည်း ဟိုကြောက်အောင်ဆိုတော့ အိမ်ပြန်ရအောင်မလို့လေ ဟုတ်ကဲ့ ဟုတ်ကဲ့ တသက်ကိုဒါ သိန်းကိုတသက်ကို lucky နောက်ထပ်မုန့်ဝယ်စားဖို့ ဟုတ်တယ် အမလေး ကျေးဇူး ကျေးဇူးကြီးလာပါပြီဗျာ ကျေးဇူးကြီးလာ ဟုတ်ကဲ့ ဟုတ်ကဲ့ ဒါဆိုပြန်ဆုံတာပေါ့ ဟုတ်ကဲ့ပါ ဟုတ်ကဲ့ ပြန်ဆုံမယ် ပြန်ဆုံမယ် ဟုတ်ကဲ့ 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 ကောင်းပါပြီ တော့ ဟိုရွာတော့ပြန်တွေ့ပြန်ဆုံနော် ဟုတ်ကဲ့ဗျာ ဟုတ်ကဲ့ ဟုတ်ကဲ့ သွားမယ်နော် ဟုတ်ကဲ့ သွားပါဗျာ သွားလိုက်ပါ သွားလိုက်ပါ သွားလိုက်ပါတော့ အမလေး ဆိုးလိုက်တဲ့ဘဝ အမလေး သူများကို ကလေးကကြကြတဲ့ကောင် သူများသိန်း 1200 ရ ငါတော့ အမလေး အမလေး ချစ်သူဟာ မုံချောက်က ရှုံကတုံးတာ တုံးလိုက်ပါတော့ ငတိုးရဲ့ ကာယို ဒဲ လုံဆဲအမျိုးရဲ ယော ခါယူကလေး ဆင်ကြတယ်လမတဲ့ ကနင်ဖဲယူတဲ့ ကလွဲမှုတဲ့ ကွန်ပရိုဂရမ်မကလည်း နင်လဲ လုံခန်းခန်းတော့ မကျော် လုံဆဲအမျိုးရဲ လုံဆဲအမျိုးပဲ မတွန်းတော်တယ် နင်ဖဲ ဒဲ ဒဲ ကွန်ပရိုဂရမ်က ကွန်ဆာမတွန်း အေး နာဝါကော နဲ လုံဆဲလမ်း ကျေခါက နင်ဖဲ ငယ်ဆန်းလန်းတန်းနဲ့ မကျော် နင်ဖဲ စွန်တန်းတော်တယ် မြေကျိုးနာဖဲ ကဲ နန်းခေါ်မယူရလဲ ကလွဲမုံယူတဲ့ ညောင်စစရဲငါလဲ မင်ကမလဲငါယော မသိအတူနေတာ နန်းခေါ်ငါယူရ ညာကျွေလူ ရှိတဲ့ပဲငါညာ နတ်နဲ့စနမရှာပဲ ငါယူကောင်းကပါပန်ကော ရှိပဲမငါပြန်ချရံလဲ Lu si sa si mat na. Nang gaw kadai mi shang shang tsun ai wa? Na, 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 na. Le, hkau prang a she lu tsun le, shi yaw apan nga gaw. Tsun le, gula, gula, gula. Jaw, nye hpung jaw. Maw, maw, maw. Oh, oh, nang ngai shai. Apan, apan, oh. Apan, nang ku jawng de bung ni ra na ta, shi de de sa ma na ta, ne. Ka, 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 na ya. Oh, ngai na hpung mung shun wa, sa na wa. Nanhte za yang mung wa na mung na, ngai yang wa, mung sha le. Oh, na de lo ba na kasha re, oh. Oh, re. Sha na shi sum taw nga le, shi. Tsawm gaw sum sum, sa na hkrai hkrai htung nga sum taw nga le. Maw ga sa na, sakat kadun de sha nga taw, ngam sha ni grai su de re. Ngai de, wuji min htuk re, oh. Ya, hkra sa na ngo. Ta wa sa na ya ngo sa. Hkra sa na ya. Oh, ji wa sa ya ta. Hello. ကဲ တူမ နင်သီချင်းမဆိုရင် ငါဘယ်လောက်ပေးရမလဲ ပြော။ စားပါတော့ တီမီစိတ်ဆိုးမှ ရန်ကုန်ပြန်တော့မယ်နော်။ ဟာ ရန်ကုန်တော့ မပြန်လိုက်ပါနဲ့။ ငါ့တူမ ရန်ကုန်ပြန်ရင်လေ နင့်အမေက ငါ့ကို နှုတ်သီးနဲ့ထိုးမှာ။ စားပါရ ဒီမှာနေတာ ကြောက်လည်းမအောင်ဘူး။ အဖေအမေလေး ရန်ကုန်ပြန်ဆို။ အေး အဲ့ဒါကောင်းတယ်။ အာ မကောင်းနဲ့။ မိဘအမွေဆိုတာ လိုချင်တိုင်းယူလို့မရဘူး။ သူပေးမှရတာ။ ဘာတွေပြောနေမှန်းမသိဘူး။ ဖုန်းပြောလို့မရတော့ တမျိုး သူ့အသံကတမျိုးနဲ့ မဆိုပါနဲ့ဟာ။ ဟာ လူကြီးက ဘာတွေတိုင်ပင်နေကြတော့။ အော် အကိုကြီးက အမွေတောင်းဖို့ တိုင်ပင်နေတာ။ ဟာ မဟုတ်ဘူး မဟုတ်ဘူး။ ဟိုဟာလေ ဟို ကိုကြီးသမီးကလေ ကျွန်တော့်တူမ သီချင်းဆိုတာ သိပ်ဝါသနာပါတာ။ ကိုကြီးသိတယ်မလား။ အဲ့ဒါ သူကလေ CD ထုတ်ချင်လို့တဲ့။ ဘယ်သူဆီက အမွေရရင် ကောင်းမလဲ မသိဘူးတဲ့။ အဲ့ဒါ တိုင်ပင်နေတာ။ အဝ အဝ သမီးသီချင်းဆိုဝါသနာပါ အဝသိရဲ့နော်။ သမီးကို ထုတ်ပေးရမယ်နော် အဝ။ အဝ ကြွေးထဲက ကြောက်အောင်လို့ရှိရင် ထုတ်ပေးမယ် ဟုတ်ပြီလား။ အဝ တကယ်ပြောလား အဝ။ တကယ်ပြောတာပါ။ သမီးစိတ်ချမ်းသာအောင် ဘရန်မိုင်းနဲ့ တိုင်ပင်မှ အဝ ထုတ်ပေးမယ် ဟုတ်ပြီလား။ ဟမ်။ စိုင်း ညီအဖေပြောတာ ကြားလား။ ယောက်ဖအရင်းခေါက်ခေါက်ကြီးနဲ့ သမီးအရင်းရှိရတော့မှ ဟမ် ကျောက်တူးနေတဲ့ ကျောက်တူးသမားကို ဦးစားပေးနေတယ်။ ငါယောက်ဖ ရူးပြန်နေလား မသိပါဘူးကွာ။ ဟုတ်တယ် ဟုတ်တယ် စားပါ။ သမီးရဲ့ အဲ့ကောင် လုံးဝကြည့်လို့မရအောင် နေရာတကာ ဆရာကြီးလုပ်တာ။ သမီးကိုဆို တောက်လျှောက်ဒုက္ခပေးနေတာ။ ဟမ် သမီးကို နေရာတကာ ဆရာကြီးလုပ်တယ်။ ဟုတ်တယ်။ တောက်လျှောက်ဒုက္ခပေးတယ်။ ဟုတ်တယ်။ ငါတူမကို ဒုက္ခပေးတဲ့ ဘရန်မိုင်း မင်းနဲ့ငါ ကျားနဲ့ဆင်လို လယ်ပြင်မှာ တွေ့ကြသေးတာပေါ့။ Ga, tara, sawm ai, anhte a maw ga, Karai Kasang jaw da ai, anhte a ginra wa, anhte shinggyim masha ni a ra marit ai lam n jaw lu sha, hte sharun ai wa, anhte maw ga, ga, mu mi n nga wa na ram, rin ma sai i, sa ba. Dai nga law, anhte Wunpawng myu sha ni mung, lajat lu wa na, dai ja lum seng hte, noi nat kam hpa na, law taw ra majaw gaw rai nga. Anhte Wunpawng myu sha ni a matu sha nga yang gaw, n ram n sawng wa, n ram n bum ni, n ram n grin ra, n ru shadu law. Dai lam ni hpe gaw, nang tsun ai kaw n le law, brang e. Majaw, majaw, majaw a majaw rai nga law. Dai lam ni hpe myit doi lang, kai madoi ni, dai myit n pyaw na zawn nga wa. Kai ma brang e, sa sa, kaw ni na jung ga i, kai. Ma brang, nye sha seng na hpe, nanhte lungseng maw de woi sa gaw, grau hkaw ra nga ta? Lungseng hpaji sharin yang gaw, zeng gaw ra nga ni? Sa hpa wang, lung seng hpaji sharin ai ngu gaw, jahkring jahka ai sharin chye ai bungli me n rai nga me. Le, dai gaw ngai grau chye nga mung e. Ya ngai chye mi gaw, ma seng noi na myit masa lam gara hku rai nga ta, ngu na dai hpe san yu na gaw ai. Aw, seng noi na myit masa lam chyawm gaw, shi myit gaw hpraw san ai le, ma myit pyi n mat ai ga rai nga. Rai timung, shi gaw, o, Yangon ga nga, amyu kaba nga re nga gaw, Tsasam ni de nga re nga gaw, anhte Wunpawng myu sha, anhte shada da, tsawra myit, kalang lang n chye na ai. Yesu a tsawra myit hpe pyi n chye sam ai ngu shadu le, sa hpa. E, Yesu a tsawra myit hpe chye na hkra sharin ya ga, grau na gaw, na tsawra myit hpe grau chye na hkra shakut ra yaw. Kai, kai, jang law wa sa, sa ga, sa i. မ ကိုတို ထမင်းစားမလို့လား။ ထမင်းမစားပါဘူး။ ဘာကို ပြောစရာရှိလို့လား။ အာ ပြောစရာရှိတော့ ငါပြော အလုပ်ရှိသေးတယ်။ ဟို ခဏလေးပါ။ နောက်မှပြောလို့မရလို့ပါ။ ဟို ရန်ကုန်သားအကြောင်းပြောပြမယ်။ ရန်ကုန်သားအကြောင်း ဆိုပါဦး။ အာ အဲ့ဒီကောင် ဘာလဲ အလကားကောင်။ အော် ဟော အလကားဆို ပိုက်ဆံပေးစရာမလိုဘူးပေါ့။ တခါတည်းကျွေးပါရတယ်။ ဟဲ။ အော် မဟုတ်လေ၊ ဘာပြောနေလဲ ရောင်ကုန်ပဲ။ အလကားကောင်ဆိုတာ သုံးစားလို့မရတဲ့ကောင်၊ ဘဏ္ဍာစာစုံ ကြံမက်နဲ့ချီကုန်၊ ခဲလုံးခေါင်းအုံးတဲ့ကောင်၊ အဆင့်အတန်းမရှိတဲ့ကောင်။ အေး ကိုတိုးရဲ့ ဘာဖြစ်လို့သူများမကောင်းကြောင်းပဲပြောချင်နေရတာလဲ။ ဟော ဘာပါလဲကွာ။ မကောင်းကြောင်းပြောဆို ဒီကောင်မှာ ကောင်းတဲ့တစ်ခွဲမှမရှိတာ။ ဘယ်လိုကောင်းကြောင်းပြောမလဲ။ အဲ့လိုပြောနေတာ သူကြားသွားမှာမကြောက်ဘူးလား။ မလေး မကြောက်ပါဘူး။ အဲ့ကောင်လုံးနဲ့ ခြေမနဲ့ညှပ်ပြီး ဟောလို့ ခဲလုံးလိုလွှတ်ပစ်လိုက်လို့ရတယ်။ ဘောပေါက်လား။ ကြောက်လည်းပြီးတာပါပဲ။ မလေး မကြောက်ဘူး။ လုံးဝမကြောက်ဘူး။ အေးဆေးပဲ။ အဲ့ကောင်တော့ ပြုတ်စားလိုက်လို့ရတယ်နော်။ ဟုတ်တယ်။ ဟေးယော။ မင်းဘယ်သူ့ကိုပြောတာလဲ။ ဟို မင်းနဲ့ဘာဆိုင်လို့လဲ။ ငါ ရန်ကုန်သားအကြောင်းပြောလို့ဆို။ ဟေး အဲ့ဒါဆိုလည်းပြီးရော။ ဟာ ရန်ကုန်သားဆိုတာငါလေ။ ငါ့ကိုပြောတာဟာလား။ မင်းလား။ ဟုတ်တယ်။ အိုး sorry ပဲကွာ။ အဲ့ဆိုမင်းကိုပြောတာ။ အဲ့လိုလုပ်စမ်းပါ။ ဒါပဲပေါ့။ ဟမ် ငါ့ကိုပြောတာ၊ ငါ့ကိုပြောတာဟာလား။ ငါ့ကိုရိုက်တယ်။ ရိုက်တယ်။ ကောင်လို့ရိုက်တယ်ငါ့ကို။ ဟမ် မင်းငါ့ခေါင်းကိုလုပ်တယ်။ လုပ်တော့ပဲ။ မင်းငါ လာလာလာ ရေးတာပုံလာနေလို့ ပြီးမှတွေ့မယ်။ ဟယ်လို ဟယ်လို။ ဟုတ်ကဲ့။ ကျောက်ရှိတယ်၊ ကျောက်ရှိတယ်။ ရှိတယ်။ ဝက်သက်လည်းရှိတယ်လို့။ ဝက်သက်လည်းရှိတယ်ခင်ဗျ။ ဝက်သက်တွေပေါက်။ ဟမ် ဟေ့ မင်းသေတော့မယ်နော်။ ဟာ အကိုပြောတာမဟုတ်ဘူး၊ အကိုပြောတာမဟုတ်ဘူး။ ငါ့ကိုပြောတာမဟုတ်ဘူး။ အာ မင်းကိုပြောတာ။ ဟာ မင်းကိုဆိုတာ အကိုမဟုတ်ဘူး အကိုရဲ့။ ဟော မင်းငါ့ကိုပြောတာမဟုတ်ဘူး။ မင်းကိုပြောနေတာ။ ဟာ အကိုမဟုတ်ဘူး။ အကိုကလည်း ဘာမှလည်းမသိဘူး။ အကိုကိုပြောတာမဟုတ်ဘူး။ ဘေးနားကလေး ကချင်လေးတယောက်ကိုတော့ ပိုက်ဆံလာတောင်းနေလို့ အော်ငေါက်ပြီးလွတ်နေတာ။ ဟေ့ ဟုတ်ကဲ့ ဟုတ်ကဲ့ အကို ဟုတ်ကဲ့။ ရှိတယ် အကို ရှိတယ် ရှိတယ်။ အသစ်ကလေးနှစ်ယောက်ရှိတယ်လို့။ ဟုတ်ကဲ့ အသစ်ကလေးတွေရောက်နေတာ မကြာသေးဘူး။ ရန်ကုန်မှာလှုပ်ရှားတာတော့ 3 နှစ်လောက်ကြာပြီပေါ့။ ဒါပေမဲ့ ဒီမှာ အကြာလေးတွေ။ ဟေ့ မိုင်မရိုင်းနဲ့နော်။ ဟုတ်ကဲ့ ရတယ် ရတယ် ရတယ်။ ဟုတ်ကဲ့ ဟုတ်ကဲ့ ပို့ပေးလိုက်မယ် ပို့ပေးလိုက်မယ်။ ချည်ထုတ် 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 ချည်ထုတ်။ အကိုတစ်ထုပ် ကျွန်တော်တစ်ထုပ်ပေါ့။ ဟုတ်ကဲ့ ကျွန်တော်ရင်စား။ ဟေ့ မင်းမနှောင်းနဲ့လို့ပြောနေတယ်နော်။ မင်းမစွဲနဲ့။ စွဲတယ်ကွာ။ မင်း အကို နောက်မှဆက်လိုက်တော့မယ်။ နောက်မှပြန်ဆက်လိုက်မယ်။ ဟေ့ မင်းကငါဒီတစ်ခါတော့ခွင့်လွှတ်လိုက်မယ်။ နောက်တစ်ခါသူများအကြောင်းဘယ်တော့မှမပြောပါနဲ့။ အေး ငါလည်းသူများအကြောင်းမပြောဘူး။ မင်းအကြောင်းပဲပြောမှာ။ အေး အဲ့ဒါဆိုပြီးရော။ ငါအကြောင်းပဲပြော သူများအကြောင်း။ ဟမ် အမလေး သေတော့မယ် ငါဒီကောင်။ ပေါက်ရဲ့ ပေါက်ရှိလို့ ပေါက်မရှိရင် ခေါင်းမလျှော်ရဘူး။ ဟုတ်ပါဘူး။ ပေါက်ရှိလို့မရှိ အဲ့ကောင်သေတယ်။ မလေး မလေး ငါ့ကိုဒါနဲ့ရိုက်သွားတယ်ရှင်။ နာတာပေါ့ နာတာပေါ့။ Ndai mau kaba nlung nga, dai nlung da, dai maren hta na nga, ndai kashin na mam hpyu kap yang gaw, n hpraw kaba lu sai. Re, n hpraw kaba lu taw, hka grau kap yang ma, hka yu kali, grau kap yang le. Na, n hpraw yang lam law rai sai. Kashin yang she pru na nga le nang. Ha, ko si wa sa, ya ta ka shat n du shi. Oh, a chi mo na shi ka da ya yu. Wa e, ka da la wa. Ka, ni masha na shakaw si zaw sai kun che. Ka, kaw si zaw sai. Ei le, sha sai na na a ban ya du kan sa shi. Sa shi. Ko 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 a ban sa wa ring sai. Ko. Lawan sa wa, lawan sa wa. Ka na we yau la tong a. Ka, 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 ka. O, manang ni ndang la wa se da. O, sa mai ni ta ni wa. ရှင်မ ငါရှင်မ စိတ်တုပ်မ အဲဆဲဆဲ အဲခုံလာပေါ့လေ ခဲရတာ က Maw, dai gaw nang ra baw le. Ka, kai mu na zawn san wa e, apan nang nan shadu da re. Apan nan shadu da re. Aw, Abrang. Mani sha le, tara ninghkun gaw le, ga gyi na masha langai mi si mat wa ta. Ni he asam galaw lu. E law, Abrang nang gaw galoi ma Abrang ni galaw taw sha me. Hpa n ra la. Dai hku hkum re u ga le, Abrang gaw mu, bungli galaw yang galoi mu sadi saga galaw ra she re me. Abrang hpe apan tsang na tsun ai she re me. E law, e law. Hpa byin taw ma? Ngai na yu hkraw dai hku re law, galoi mung kaya. Tsang na tsun ai lu, sadi u lu. E law, e law, hpa tsang law. Apan na na jai n la sai. Seng gaw, dai nang ga wa tawn da de ya. Nanhte wa mung numsha rai dam kasang she kaya mat e. E, nang hkaw mung. Shau, shau. Hei, Ramai, myi na lumsha ba de ma? Oh, myi na lumsha anhte galoi mung sat sa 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 re. Abawk na kanam apan da. Shi hpe yawng nang me kai hkau tsun rai nga le. Hkau e ta sha byin ga lu. Nang wa mung mana la. Sai ne, ma ni anhte tsun ai apan nga dai wa rai sai lu. Oh, chye sai, chye sai, oh, shi. Ka, nanhte yawng, shau, shau, shau. Pai law tsun, nang hkawng, lam lau je. Sha na. Kang, kang sai, kau su je. ကိုတို့ပေါ့ ပြောစရာရှိတယ်ဆို ပြောလေ။ ဟုတ်တယ်။ အခုကိုတို့ပြောမယ့်စကားတွေက အဘဘအတွက်အရမ်းအရေးကြီးတယ်။ သေချာနားထောင်။ အဘဆီကိုလာလာနေတဲ့ ဟိုရန်ကုန်သားဆိုတဲ့ကောင်လေ။ သူဌေးရောင်ပါရောင်လေ။ အဲ့ကောင်ကတကယ်တမ်းကျတော့ ကိုတို့သေချာစုံစမ်းပြီးတော့ သူကရန်ကုန်သားအစစ်လည်းမဟုတ်ဘူး။ ပြီးတော့သူဌေးလည်းမဟုတ်ဘူး။ သူဌေးရူးရူးနေတဲ့ကောင်ဆိုပါတော့။ ဟဲ၊ ရူးနေတာ။ ဟဲ၊ သူ့အကျင့်ရူးနေတာလည်းမတူဘူး။ အကောင်းကြီးပါ။ အာ၊ အဲ့ဒါပေါ့ အဘရဲ့ ရင်ရင်လေးရူးတယ်ဆို။ ဒီကောင်ရူးတာ ရိုးရူးတာမဟုတ်ဘူး။ ဝက်ရူးပြန်ပြီးရူးတာ။ ဝက်ရူးပြန်။ အေး၊ ပါးစပ်ကအမြှုပ်တွေထွက်ပြီးတော့ ရွံစရာကြီး။ ဒီကောင်ဝက်ရူးပြန်တာကိုကြောက်လို့ဆို အခုနောက်ဆုံးယူလာတဲ့တတိယမိန်းမ အခုဒီကောင်ကွာရှင်းလိုက်ပြီ။ ဟဲ၊ သူကမယားကြီးလေ။ အာ၊ အဲ့ဒီတတိယမယားဆိုတာ သုံးယောက်မြောက်ဆိုတာတော့မှလေ၊ ဒါက ဟိုတရားဝင်ယူထားတာပဲရှင်နော်။ တရားမဝင်ယူထားတဲ့ ဘူဇူကီကို အနှိပ်ခန်းတို့ မာဆက် အဲ့ဒါတွေကယူထားတယ် အများကြီးကျန်တယ်။ ဒီကောင်ရုပ်ကသာ တာတေလန်အောင်ဆိုတာ တနာတော်တော်ယူတယ်ကောင်။ ညီလေး၊ ရော့၊ ဒီမှာ ပိုက်ဆံတစ်သောင်း။ ဟိုမှာကြည့်လိုက် ကြည့်လိုက်။ ဟိုမှာတွေ့လား။ ဆံပင်စုတ်ဖွားနဲ့ အရပ်ကပုပုနဲ့ ပယင်နေရီတွေတို့နေတဲ့ကောင် အသက်ကြီးဘူး။ အဲ့ဒီကောင်နာမည်က အောင်တိုတဲ့။ ဒီမှာကြည့်။ အခုလည်း အင်းစိန်ထောင်ကလွတ်လာတာ မကြာသေးဘူး။ ဟုတ်လား။ အော်၊ အဲ့ဒါကြောင့် သူက ရန်ကုန်သားလို့ပြောတာကို။ အင်းစိန်ထောင်ဆိုတာလေ သူ့အတွက် ခြင်ထောင်လိုပဲ ဝင်လိုက်ထွက်လိုက် ဝင်လိုက်ထွက်လိုက်နဲ့ အမလေး အခေါက်ပေါင်းအောင် မရေတွက်နိုင်ဘူး။ ဟုတ်ကဲ့၊ အဲ့ဒါကို စိတ်ညစ်နေတာပေါ့။ အဲ့ဒါကြောင့်မလို့ ဘောင်နာကိုလာတာ ကိုကစိတ်ညစ်နေတာ။ ဘောက်တော့ အန္တရာယ်ရှိရနော်။ ဒီကောင် မရိန်းပါ။ ကိုတို့၊ ခင်ဗျားကလေးအငယ်ကောင် ဆေးရုံတင်ထားတယ်။ ခင်ဗျားမိန်းမ ခင်ဗျားကို အမြန်ဆုံးပြန်လာခဲ့ပါ။ ကျွန်တော်မှာခိုင်းလိုက်။ ဟဲ့၊ မင်းဘယ်ရလဲ။ ဘာလာပြောလဲ။ အာ၊ ကလေးမျိုးက ခင်ဗျားမိန်းမမှာခိုင်းလိုက်လို့ ကျွန်တော်အလုပ်ရှိလို့ သွားလိုက်အောင်မယ်။ မင်းဘယ် ဘာလာပြောတာလဲ။ ဘယ်ကလေးရှိရမှာလဲ ဟဲ့။ ကိုတို့၊ ရှင်လည်းသားနဲ့မယားနဲ့ပေါ့။ ဟုတ်တယ်။ ဟာ၊ ဘယ်ရောက်လာ။ မဟုတ်ပါဘူး။ ကိုမဟုတ်ခဲ့လာပြောတာ သူ့ကိုကိုမသိပါဘူး။ ကြည့်တဲ့ညာနဲ့ပါလား။ မဟုတ်ပါဘူးကွာ။ တကယ်မဟုတ်ပါဘူး။ တကယ်ကလေးမရှိပါဘူး။ ကဲ ထားလိုက်တော့ ထားလိုက်။ ကလေးအရေးကြီးရ ကဲ သွား။ အေး ဟုတ်တယ်၊ သွားလိုက်။ အာ၊ မဟုတ်ဘူးလေ။ ကလေးမရှိဘူး။ ဘာမှရှင်းပြမယ်၊ သွားလိုက်တော့။ အော်၊ မဟုတ်ပါဘူး။ မလေး လောက်သွားပြန်ပြီ။ ဟိုအတပြားကောင် လောက်တာပဲဖြစ်ရမယ်။ မဟုတ်ဘူးလို့ပြောနေ။ သွားလိုက်တော့။ ဟုတ်ပါဘူး၊ မဟုတ်ပါဘူး။ လိုက်ကြည့်လိုက်ပါ။ လိုက်ကြည့်လိုက်ပါလား။ သွားလိုက်တော့။ Hei, Brang Mai, ngai lungseng hta wa le yu yu. Hkrai saw mai kun? Hpa hkan ta wa na? Ora mara hkan hta ta. Kadi ta na rai, kadi kahpaw kadi yu na kun yu yu. Dai lungseng n re gaw, lungseng n byin shi, lungseng byin ai gaw, dai hku n re gaw. Na, darap shi ya de nang hkai n ngaw ye, n chye kraw na le. Ngai ge ban hta ta wa de hku sung le. Dut hta me n bai nga me nang mu. Yaw ma. Awa. Taw dai ni grai jau du wa wa i taw. Kaja na wa. Ga, gya a hte grai jau du wa gaw, hpa seng ai ma ma. Aw, ne law wa. Kam machyi na shi re wa. Ga, na kam chye wang mani hte sum ma i taw. Ne a, wa ngu na mani le wa. Dang a jang mung, hkring lau le yaw, ya wa shinggan e naw sa na. Ga, aku sa mai. Masha ni gaw i, kanam tsaw mai lu di gaw, ndai gaw seng de nsa ba kai na ma sai. Grau na kanam mi? Eh, aku ngai wa n chye shadu i, ya hte shani ma brang seng gaw sa wa le. Numsha ngai law mai. Seng ke gaw wa mashi mai ahkung rai di wa mat wa yaw. Dai ni hpya seng na he re gaw. Oh, kanam hpe n chye shi na he re. Ni hka mat wa num gaw ma, shi sha law kaw na lawm mat wa, dai ni hpya seng na. Ya hte yang gaw na shaga n ta? Oh, re. Oh, n chye majaw tsun ai yaw, sorry yaw. Na, na, na. Oh, ku ya, hpa ngu rai. Oh, ya hte hkungtu ma ni lakshang mat wa gade ang ai kun na dai, hka sa wa a goi. Mun hkawng ang ai. Mun hkawng. Oh. Chyeju ba sai ya ku. Ya, ya. Ngai shi hpe chyeju dum ga saw jang kaja na kun? Tsun dat yang mung bai shi hpe grai bai gawng mat na kun? Hpa mi nga nga ngai tsun dat sa na rai law. Ora le. O, ora wa. Ora le. Hpa ma tsun ai wa tsun o. Nang ngai hpe dai ni ngai na asak hpe hkye na majaw, chyeju dum ai ngu dai tsun na ngu. Aga, chyeju dum ga tsun na wa, nang na matu daram ya ya hkak hkak shakut taw ra i? N ra i yaw, hpa n ra. Dai hpe laklak lai chyeju dum jam n ra, daram shakut na mung chyeju n dum ra i yaw. Nang galoi ma dai hku rai sai, ga kaja shagan mai, num tsun ga law hka saw wa rai. N ne le, nang hpe gaw, masha ngai a tsawra myit hpe chye na ai ngu myit ngai n shadu ai. Yaw, ya na zawn chyeju dum ga ni hpa ni sa tsun ai majaw pyi nang hpe ngai mau gaw nga. Ya nang hpe ngai chyeju dum mai ngu na ngai tsun taw sai le. Byin wa sai byin malai ni hpe ma ngai hpyi nem ai, myit dik sai. Aga, hkau hprang wa mung, tsawra ai ngu tsun taw hpe, gade ram tsawra ai i ngu bai tsun shangun taw zawn byin taw nga le. Numsha ngai mi daram hpyi nem taw hpe gaw, myit dik kau sanu le. Ngai yu ga ai sumla hkrung ni, ngai hti ga ni laika hkan ai gaw, minta hte mintami gaw shawng nnan gaw, ga law hkat, hpang e bai hpyi nem hkap, hpang shadum gaw bai ra hkat mat mat re lu. Ngai gaw ga kaja tsun ai shadu zem dat taw, hpa ni tsun taw hkrum n chyoi. Aga, nang gaw hpa ni hkam prap taw kun? Hpa gaw gya taw ma, dai ni lung seng maw gaw, nang hkawng yu hkat taw ai ni hpe yu yang, ngai maram yu yang gaw, masa gaw tsawm ra hkrak taw sai re lu. Bai rai sai, nang wa mung. Hpa bai rai taw ma, ngai tsun dan na, dai na, dai hta masa gaw hkrak ga dai na, ang hkawng, mahkawn hku mi ram shangawn dat ga, n mai. Grai sawm ai nang hpe, ngai le grai lasang na ai, hpa majaw nang le grai hkawm na kun? Na majaw nye pra, shiga ni hte du nga sai, nang hpe ngai saw ai, teng sam sai. Hpa majaw saw ai rai kun e, ngai hkrai matai n mu, na a matu sang jaw na, ngai jing nga. Dai lam ni mahkawn hkawn sa yang, ya myi kaba nawng a le, aba di nga, aura di nga, Maren Sengnaw ni, sa ma na sa na mahkawn ai. Chye law, chye law, nang woi sha taw, sha taw ai chye. Ai ga da gaw, rai tim, su daw kyu mahkawn da ai, kaw na, myi hkam sha ai. Aga, na hkai ngu ai ye. Ngai kadai gaw hkawn ai i nga yang, ya nye makau du nga. Nang e, nang e, mi tsawra mi hkap la mai ye. Chye le, pawt ai yang, tsawra mi hkap la, pawt ai yang. Hkap la, hkap la, ginga ne, mi taw nga. Hkap la, ginga yang, mi, hkap la, nang na, shawng wa law. Nang mi sha sha mi yang ai. Ga, dai wa myit hpa re. Tinang manang ni chye me. Manang ni na shawng tsun ai hpang, ndai masai wa tsun ai hpa byin. Hpa myit na wa? Ga, nanhte numsha dai rai sai. Yaw, dai myit dai nga ai bungli ngai hku na galaw ai. Tinang, n ra sai i nga lam hpe gaw, kalang na nan myit katsa matut na wa. Tinang ra sai nga lam hpe gaw, chyi myit na, law law myit na nga. Nanhte numsha mara ai sai. Ga, nang ngu. Tinang ja tsawra, tinang ja la na, shi mi shara le. Dai gaw yang, nang dai myit na, dai tsawra. Nang nang ni shakaw gaw, dai gaw ni gaw, nang ra ai ga gaw, na. Dai gaw yang. Ga, masum ni ning wa e. Dai gaw sa masum. Dai gaw kadai wa, ba masum ni. Masum ya. Ngai hku masum ni. Ne law. Minit 3. Minit 3. Ka minit 3 wa, dai mi lai daw sai wa. Bang dai, gade mi gang dem bum saw, gade mi din dem lai, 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 sawng de lai, lai, lai. Tsawra, nang hte rai yang, ya hkang ai ram mahkra, lai, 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 lai. Lawng hta raw u ga sha hpe nang chyinghka hpaw ya sai. Sawm la ai nampat hpaw laking kaw hkring sa lu yang, myit dik lam ngai lu sai, ahpawt ni hpa mi byin byin, lai, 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 lai. Nampat hawm ai sama akraw hta, manam pyaw nga tsawra ai, dai sama tsawra ai. Lawng hta raw u ga sha hpe nang chyinghka hpaw ya sai. Sawm la ai nampat hpaw laking kaw hkring sa mayu, na lam laika buk sha ja ma dem. Hkawhpra, dai na na sayama kaba n lawm nga le? Hkra sayama kaba hpe tsun ai wa? Ala, na na sayama kaba Sai Noi le. Oh. Shi dai ni n hkan ai da. Oh. Hkawhpra, nang kaw na masa hpe ngai sawn ai n shut ai rai yang, nang hkawng toi gaw lak lai taw sai lu. Dai gaw, nang Lungseng ngai hpe ntsa lam, N rai ai sha, ntsa lam, ndaram chye yu, ndaram chye saw yang, nang nawpan byin ai na sai lu. E, nang shadu n shut ai, a lahkawng saw byin ai. Ke, ke, hkrak ai le, hkrak ai. Dai hku nga yang gaw, Seng Htu Brang hte Ja Nan Shi ngu na hku byin gaw mai tsun taw nga sai lu. Oh, le, nang tsun yang she, dai hku saw na na zawn byin taw nga sai. Ga, ngai gaw apang e sha yu matsam dum masai le. Matsam dum yang nang tsun gaw le, nang tsun gaw ngai tsun na lu. Nang gaw nang ngai hpe mi juk bai taw lu. Gwi taw kai gwi lu. Gwi ai, gwi ai, dai hkawng kai gwi ai lu shi. Kai, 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 galaw, ungli galaw. Kai, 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 lu. ဟေ့ မင်း မင်းကို ငါပြောစရာရှိလို့ ဒီနေရာက လာစောင့်။ မင်း မနေ့ကတော့ ဂီတာတီးနဲ့ ငါ့တူမနဲ့ အတူတူထိုင်ပြီးတော့ ငါ့တူမကို မင်းကြည့်တဲ့အကြည့်တွေ မယိုး ငါသိတယ်။ အဲ့တော့ မင်း အဲ့ဒါတွေကို ရပ်တန်းကရပ်။ အလုပ်ကို ကောင်းကောင်းမွန်မွန်လုပ်ပါ။ မလုပ်လို့ကတော့ ငါ့ယောက်ဖနဲ့တိုင်ပြီးတော့ မင်းကို အလုပ်က မောင်းထုတ်ပစ်။ အမေ ကိုတောင်း၊ ကိုတောင်းလည်း မော်ထဲသွားမယ် သွားမယ်ဆို ဟိုအပျိုကြီးဆိုင်ကို သွားသွားပြီး မစလူထနဲ့ မသိဘူးခက်နေမလားနော်။ အဲ့အကြောင်းက ကျွန်တော်ဦးလေး ပြောပြလိုက်ရမလား။ ဟာ မင်းလည်း ငါ့ယောက်ဖကို အဲ့အကြောင်းကို မပြောနဲ့နော်။ ငါ့တူမကိုလည်းလေ မင်းကြိုက်တယ်လို့လုပ်၊ ငါတိုင်မပြောဘူးနော်။ ဟုတ်ပြီ၊ ဒါဆို ကျွန်တော်လည်း ဘာမှလာမပြော။ အေး အေး ကိုရှုကိုပတ် ကိုရှုကိုပတ်။ ကြောက် ကခု ကျွန်တော် ခောက် ခောက်နေတော့ ကြည့်နေရမှာတလား။ Brang, ndai wa sit kan chana, nu yu yu mo, shin yu. Ndai lungseng ne, lungseng chye chye ban da. Lungseng wa ma shala jang, aso duma byin na ne sai, mi tina byin na ne sai. Ya ma lungseng chye sai sai. Ka na ngushin byin ngushin chye chye no, a ka, a, a. No le, no shin yu wa la. Rau shi mi ru ya. Asam hkat rak shi la shi na. Hkat nga zawn wa nga la. Sai. Hkat nga zawn wa nga. A, ndai lungseng kaja la. Eh, hkau ni e! Na lungseng, na lungseng kaja mu da sai lo. Ndai lungseng jaw awng na rai sam sai. Ayo, ndai lungseng jaw hkrak nga lo. Sha mung kaja, nang man hpraw mung kap taw nga le. Hkawhkam ndai wa sen sen kahtak hpe nung rai sai gaw. Lungseng, kai, nang kaw lam lau re, sen re. Nang kaw mung sen su la. Kaka ngai no yo. Kai, kaja le rai nga lo. Kai. Awa, lungseng ka sa mai mu da. Ka jang sa wa re wa. E, e, ya, e, sa mai ma ku taw wa. Kai. E, ya, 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 wa, e, e. Kai, kai, ka sa lo. Ya, wa, e, wan, wan, sa wa, e, e, e. Ya, wa, e, e. Mo, na yu. Kai. Yu, sai. Nang di ni ya, ya. Wa, kra gaw, anhte lu na, n lu. Ndai rai sa lu. Ya, anhte yu law, ngam shum lam lam kadai la. Grai kaja n lung hpe rai nga gaw. Grai tsawm ai law. A sumri bi gran ai law, grai grai. A grai hkrak sai. Kadai ram lu ga gaw, n lung ai gaw ni? Ngai hpring ai sha ni, ndai nlung de gaw, sen mung hta bai nlung ai rai sai. Ma sai ma. Hello? ဟုတ်ကဲ့။ အော် ဟုတ်ပါတယ်ရှင်။ စိတ်ချပါ။ အဲ့ဒီနေ့မှာ ကျမ အဲ့ဒီပိုက်ဆံတွေ ပြန်မပေးနိုင်ရင် ကျမ အိမ်ပေါ်က ဆင်းပေးပါမယ်။ ဟုတ်ကဲ့၊ ဟုတ်ကဲ့။ ဟုတ်ကဲ့ပါရှင်။ ဒါပဲနော်။ အမလေး၊ ရင်တွေပူလိုက်တာ။ ဘယ်လိုရေသောက်သောက် မအေးဘူး။ အဲ့ဒီနေ့မှာ ပိုက်ဆံတွေ ပြန်မပေးနိုင်ရင် ငါတို့ ဘယ်လိုလုပ်မလဲ။ ဒုက္ခ။ ဟယ်လို၊ ကိုဝင်းမ။ အော်၊ ဟုတ်ကဲ့၊ ဟုတ်ကဲ့။ စိတ်ချပါ ကိုဝင်းမရဲ့။ ကိုဝင်းမ ပိုက်ဆံတွေကို ရအောင် ကျမ ရှာပေးပါမယ်။ ဟုတ်ကဲ့၊ ဟုတ်ကဲ့။ ကျမလည်း ဟို အချီကြီး မမိသေးလို့ပါ။ ဟုတ်ကဲ့ပါ။ စိတ်ချပါ ကိုဝင်းမရဲ့၊ စိတ်ချပါ။ ဟုတ်ကဲ့။ ဟာ၊ ဒုက္ခပဲ။ ယူလာကြလား။ ဘယ်ကို ထွက်ပြေးရမလဲ မသိဘူး။ စိတ်ညစ်တာ။ ဟာ။ ဟုတ်ကဲ့ပါရှင်။ စိတ်ချပါ၊ စိတ်ချပါ။ ကျမ အဲ့ပိုက်ဆံတွေကိုလေ အဲ့ဒီအနေ့ ပေးပါမယ်။ စိတ်ချ၊ စိတ်ချပါရှင်။ ဟာ၊ နူ ဘာပြောနေရလဲ နူ။ အဲ့လို သမီး ဆိုင်နေလေ နူကလည်း။ ဆိုင်နေ။ သမီးရဲ့၊ ဒီမှာ မမေ စိတ်တွေ အရမ်းညစ်နေတာ၊ ဒုက္ခပါပဲ။ အနူ စိတ်ညစ်စရာ အားလုံး ဖယ်ထားလိုက်တော့ သိလား။ ဘာမှ စိတ်ညစ်နေတော့ သိလား။ ဒီနေ့ ကျောင်းအောင်နဲ့ အနူရဲ့ သိန်း 5000 နဲ့ ဒီနေ့ပဲ အောင်တာ။ သိန်း 5000။ ဟဲ့၊ သမီး တကယ်လားယင်။ ဟုတ်တယ်၊ သိန်း 5000 တော့ အနူ။ အမလေး၊ အမေ ဝမ်းသာလိုက်တာ။ အမေ ချက်ချင်း ဖားခံလိုက်လာခဲ့မယ်နော် သမီးနော်။ အေး၊ မြန်မြန်လိုက်ခဲ့တော့ အနူရေ၊ မြန်မြန်လိုက်ခဲ့တော့။ စိတ်ချ၊ စိတ်ချ။ မနက်ဖြန်မနက် အစောဆုံး လေယာဉ်နဲ့ ဖားခံကို နေ့ချင်းမီ ရောက်လာမယ်။ Okay, okay, နူ စောင့်နေမယ်နော် နူ။ အေး သမီးလေး၊ အေး၊ အေး။ အမလေး၊ ငါ အယူတော်သွားစရာ မလိုတော့ဘူး။ ပျော်လိုက်တာ။ မင်းက ကျောင်းက ဘယ်လောက်ရောက်ဖို့။ ကျွန်တော်က တောင်းကြီးဂဏန်း လိုချင်တယ်ဗျာ။ 5000 တော့ပဲ ကြိုက်တယ် ကျွန်တော်။ တောင်းကြီးက ကျွန်တော် မကြိုက်ဘူး။ 5000 တော့ ကြိုက်တယ်။ 5000 လောက်ပဲဆိုတော့ ကျွန်တော် တစ်ချက်လောက် စဉ်းစားလိုက်ဦးမယ်ဗျာ။ 5000 တော့ ရရင် အချိန်မရွေး ခင်ဗျား ပြန်လာခဲ့ပါ ကျွန်တော်။ Okay, okay, yes. အဲ့ဆိုတော့ တောင်းခွင့်ပြုပါနော်။ ကျေးဇူးတင်။ Ngai mung ngai na mare de wa tina i, anu hpe ma nta ni kap ya, kaseng kapa hpaw tina ngai hpe hkrum nga ma, anu ni kap. Hkra kai, hkra kai. Dai idea hkra kai. Ngai ma, ngai na shara gaw, lusha seng kaba law re hpaw na, num tsawm tsawm re langai ram la na, naw nga la na re. Dai hku nga jang, ngai ma ngai na sumtsaw kai law ai kaw na, abu, aroi, apan, dai kaw na ngai ngai hte la na, ese naw nying la na re. Anhte Wunpawng shada ngu a re, anhte seng du brang ni, gumhpraw kaji kajawt lu sai i nga, ya na zawn, lu ai gumhpraw hpe n ma ma ga jai, ma sai i nga she, maw dai hpe lung, mi nan nnan hpang, dai hkawng htu ma hpe du bai shakut la re. Dai gaw ju kayin taw woi taw, moi kaw na ya du hkra e taw saga na. Hkau brang e, dai maw n ra gaw, lungseng maw gaw maw bum nga ding yang gaw, anhte na matu ndai hpan maw tsep hkawp n ra. Aga, hkau ne dai hku shum rai ga le, bum gai law, lungseng gade law nga ting, Karai Kasang shaman chyeju de naw seng ai re ne, gade ma lungseng law ting, Karai Kasang tinang hpe jaw yang she, lu la na, tinang hpe, tinang de ging dan yang she, tinang lu dan she me, Karai Kasang jaw ai, Karai Kasang shaman ya loi sha hpe, tinang gaw atsawm lu akyu shajawn ra ai le. N rai hkau sa. Hkau brang tsun ai jaw ai, anhte mung anhte lu ai arang hte i, anhte a mungdan hta shang ga, maigan, mungkan chyam ai, lauban satu kaba byin hkra anhte shakut mat ga i. Hka ga i, kai, awng dang, awng dang, awng dang. Hkau brang, nang gara hku mi lu nga kun law? N lung daw, nang gaw hkying lam hpa lu nga? Ngai myit dai hku re gaw, ndai lang na, chyawm myit ba woi gaw, Imbuliam ra yawng kaja na kun le, tsawra? Ngai mung mi gaw, dai hku myit tawn da wa. Rai timung, Miwa mung na nye manang wa tsun yang, ndai nlung dai gaw, Miwa mung de du yang, mung htap lu na re da. Miwa mung de sai tun na kun ngu myit nga law. E lai, sa hpa myit dai mung kaja nga lai, hkrak ai lai. Ngai i Miwa mung de sai tun na re. ကိုစောမိုင်။ မင်းငါ့ဆီ ဘယ်လိုသတ္တိမျိုးနဲ့ ရောက်လာလဲ။ ကျမလေ၊ ကိုယ့်ကိုယ်ကို မှန်းမှန်းသိလို့ ကို ကိုယ့်အမှားကို ဝန်ခံရဲရမယ်ဆိုတဲ့ သတ္တိနဲ့ ရောက်လာခဲ့တာပါ။ ပထမအမှားကတော့ ကျမရဲ့ အတ္တမာနကြောင့် မိသားစုတစ်ခုလုံး ပြိုကွဲပျက်စီးခဲ့ရတယ်လေ။ ဒုတိယအမှားကတော့ ကျမလေ လောင်းကစားတွေကို မဆင်မခြင်လုပ်မိလို့ အခုဆို အရမ်းကို ဒုက္ခရောက်နေရပြီ ကိုစော်မိုင်ရဲ့။ ခင်မအိုး၊ ငါဘိန်းစားဘဝဖြစ်တုန်းက ငါ့ကိုဘယ်လိုပစ်ထားခဲ့တယ်၊ ဘယ်လိုဘဝနဲ့နေခဲ့တယ်ဆိုတာ သိခိုင်းစေချင်တယ်။ ဟုတ်ပါတယ်။ ကျမ ထပ်ပြီးတောင်းပန်ပါတယ်။ အဲ့ဒီတုန်းက ရှင်ဘယ်လိုခံစားနေရမယ်ဆိုတာ အခုဆိုရင် ကျမကောင်းကောင်းကြီး ကိုယ်ချင်းစာတတ်နေပါပြီ။ နောက်ဆိုရင်လည်းလေ လောင်းကစားကို လုံးဝမလုပ်တော့ဘူးလို့ ကတိပေးပါတယ် ကိုစော်မိုင်ရဲ့။ အေးလေ၊ အမှားကိုသိပြီး အမှန်ပြင်ပြီးမှ ပြန်လာတယ်ဆိုတော့ သမီးမျက်နှာထောက်မှ ခွင့်လွှတ်ပေးရမှာပေါ့။ အေး၊ နောက်ကဘယ်တော့မှ လောင်းကစားခွင့်ပြုတော့ဘူးနော်။ ဟုတ်ကဲ့ပါ။ ဘယ်တော့မှ မလုပ်တော့ဘူးလို့ ကတိပေးပါတယ်။ အော်၊ ဒါနဲ့ ရှင် အခုလို သူဌေးကြီးဘဝကို ဘယ်လိုရောက်လာလဲ။ ဘယ်လိုရောက်လာတယ်ဆိုတော့ အချိန်တန်တော့ သိရမှာပေါ့။ မောင်သောင်း၊ ဟိုကောင်လေးက ဘယ်သူလဲ။ ငါမိုင်ဆိုတာ ဘာလား မသိပါဘူး မရဲ့။ ငါယောက်ျား ကျွန်တော်ယောက်ဖကိုလည်း ကြည့်ပြောတာအောင်နော်။ အဲ့ဒီကောင် မျက်နှာသာပေးတာ အရမ်းလွန်လွန်အားကြီးတယ်။ အော်၊ သူ့ရဲ့ ကျောက်တွင်းတွေဆိုရင်လည်း သူပဲ ဦးစီးဦးဆောင်လုပ်တယ်။ ဘယ်နေရာတကာခိုင်း သူပဲခိုင်းနော်။ ပြီးတော့ နောက်တစ်ခါကျတော့ ဟိုလုပ်ငန်းတွေကို ဦးစီးရုံတင်မကဘူး၊ ကျောက်အရောင်းအဝယ်လုပ်ရင်လည်း သူပါမှ။ ပြီးတော့ ရတဲ့ကျောက်ကိုလည်း အကျိုးအမြတ်တစ်ဝက်ကို သူ့ကိုခွဲပေးဦးမယ်တဲ့။ အကျိုးအမြတ်တစ်ဝက် ခွဲပေးရတယ်။ ဟုတ်တယ်။ ဟဲ့၊ ကိုစော်မိုင်တို့ကလည်းလေ၊ ကိုယ့်ရဲ့ကျင်းသမားကိုများ အကျိုးအမြတ်တစ်ဝက်ခွဲပေးရတယ်လို့ သူစိမ်းတယောက်ကို အဲ့လိုလုပ်လို့ ဘယ်ဖြစ်ပါမလဲ။ အဲ့ဒါ သူစိမ်းမဟုတ်ဘူးနော်။ အမ မကြာခင်တော်ရမယ် အမရဲ့သမက်လောင်း။ ငါရဲ့သမက်လောင်း။ ဟုတ်တယ်။ အဲ့ဒါဆိုရင် ငါသမီး နင့်တူမနဲ့။ ဟုတ်တယ်ဗျာ၊ စိုင်းလွင်နဲ့သူနဲ့ ကြိုက်နေတာ။ မောင်သောင်းရဲ့၊ နင်ကိုယ့်တူမကို အဲ့လိုကျင်းသမားတို့နဲ့ သဘောတူလား။ အော်၊ သဘောမတူလို့ ပြောနေတာပေါ့ အမရဲ့။ ငါသမီးကို အဲ့လိုအပါယ်တင်နေတော့ လုံးဝသဘောမတူနိုင်ဘူး။ မောင်သောင်း၊ ငါသမီးနဲ့ အဲ့ကောင်နဲ့မရအောင် ဘယ်လိုလုပ်ရမလဲ၊ ပြောပါဦး၊ ပြောပါဦး မောင်လေးရဲ့။ အမမောင် အားလုံးကြံပြီးသား။ ဒီမှာ အမရဲ့ဆွဲကြိုးကို အဲ့ဒီ ဗြဟ္မိုင်ဆိုတဲ့ကောင်ရဲ့ အိတ်ထဲကို ကျွန်တော်ထည့်ထားတယ်။ ဆွဲကြိုးထည့်ထားတယ်။ ဟုတ်တယ်။ ထည့်ထားပြီးတော့ အခုက အမယောက်ျား ကျွန်တော်ယောက်ဖလည်း တရုတ်ပြည်သွားနေ။ ဟော၊ ကျွန်တော်တူမလေးကလည်း မရှိဘူးဆိုတော့ သူ့အိတ်ကိုရှာပြီး သူခိုးလို့စွပ်စွဲပြီး ဒီကောင်အိမ်ကနှင်ချလိုက် ပြီးပြီပေါ့ အမရဲ့။ တော်လိုက်တာ ငါမောင်ရဲ့၊ ငါမောင်လို့မပြောရဘူး။ ဟဲ့၊ ဟိုကောင်လေး၊ ရောက်လာအောင်။ ဒီမှာ ငါဆွဲကြိုးပျောက်သွားတယ်။ ကျွန်တော်ဘယ်သိမလဲဗျ။ ဘယ်သိမလဲဆို ဒီမှာသူစိမ်းဆိုလို့ နင်တယောက်ပဲရှိရလေ။ ဒီမှာ သူကငါမောင်၊ သူကဘယ်လိုလုပ်ခိုးမှာလဲ။ ခိုးချင်ခိုးရင် နင်ပဲခိုးမှာပေါ့။ ဟေ့ရောင်၊ မင်းရုပ်ကလေးသနားကမာနဲ့ အဲ့လိုခိုးမယ်ဖွက်မယ်ဆိုတဲ့အကြံဉာဏ်ရှိလို့ကတော့ ငါတို့နဲ့အတူမနေတာပဲကောင်းတယ်။ ပြတာ မင်းရှာမယ်၊ ရှာမယ်ဟေ့ရောင်။ အော်၊ မောင်သောင်းရဲ့၊ သူလွယ်နေကြအိတ်တွေပါ သွားရှာပါလား၊ နင်ကလည်း။ ဟေ့ရောင်၊ အမ၊ အဲ့ဒါဆို မင်းဒီမှာထိုင်နေတော့ ဘယ်မှမသွားနဲ့။ အေး၊ ကျွန်တော်သွားမယ်မ။ လူတွေများတော့မလီ၊ ရိုးပုံရိုးလက်နဲ့။ ဒီမှာ၊ ဒီမှာ၊ အေး၊ ဟာလားနော်။ အေး၊ ဟုတ်ပြီ။ ဒါမင်းအိတ်နော်။ ဟုတ်ပြီ။ မရှာလိုက်မယ်နော်။ ရှာလိုက်။ ဘာမှမရှိဘူးနော်။ တွေ့ပြီ။ ဇွန်း၊ ဇွန်းတွေ့ပြီလို့။ ဟော၊ မောင်သောင်းရဲ့၊ ဇွန်းတွေ့ရများ။ ဟာ၊ အမ၊ ဒါအမဆွဲကြိုးမလား။ ဟုတ်တယ်လေ၊ ဒါငါဆွဲကြိုး။ ဒီစား။ ဟာ၊ မင်းကသရေပေါ်အိပ် သရေနားစားတဲ့ကောင်ပဲကွာ။ ဟမ်၊ ကိုယ့်ရဲ့သူဌေး၊ ကိုယ့်ရဲ့ကျေးဇူးရှင်ရဲ့ မိန်းမပစ္စည်းကိုမှ ခိုးရတယ်လို့။ နင်ပြောနင်မယူပါဘူးဆို၊ ဒါငါမလုပ်တတ်ပါဘူးဆို။ ဟမ်။ ဘယ်လိုဖြစ်ဒီပစ္စည်းက ဒီထဲရောက်နေတာလဲ။ အော်၊ နင်မယူဘဲ ဘယ်လိုဖြစ်ဒီလိုရောက်မှာလဲ။ ပစ္စည်းကလမ်းမသွားတတ်ဘူး၊ ခုန်ပြီးတော့လည်းမဝင်ဘူး။ မင်းခိုးတာလို့ ဒီထဲရောက်နေတာပေါ့။ ဟုတ်တယ်၊ ဒီမှာ၊ ဟေ့၊ ဘာမှအပေါ်တွေပြောမနေနဲ့တော့။ ဒီလိုအကျင့်စာရိတ္တမကောင်းတဲ့လူမျိုးကို ငါအိမ်ပေါ်မှာတစ်စင်းမှမထားနိုင်ဘူး။ အခုနင့်ပစ္စည်းတွေသိမ်း၊ အိမ်ပေါ်ကဆင်း၊ လုံးဝမမြင်ချင်ဘူးနော်။ သွားသွားသွား၊ မင်းမျက်နှာမမြင်ချင်ဘူး၊ သွားရအောင်။ ရုပ်ကလေးသနားကမာနဲ့ ခိုးတတ်ဖွက်တတ်တဲ့အကျင့်ရှိတယ်။ ငါတို့ဘယ်တော့မှပြန်မလာနဲ့၊ သွား။ ပျော်တယ်ဟေ့ ပျော်တယ်ဟေ့ ပျော်တယ် မရှိတော့ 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 အနုရေ၊ ဒါကအနုအတွက်၊ ဒါကသားအတွက်။ အဘရန်ကော။ အဘရန်၊ အဘရန်မလေး မပြောချင်ပါဘူးသမီးရေ။ အဲ့ဒီကောင်လေ အနုရဲ့ဆွဲကြိုးကိုခိုးတယ်။ အဲ့ဒါကြောင့်မို့အိမ်ပေါ်ကနေမောင်းချလိုက်ပြီ။ ဟာ အနုကလည်း ကြောက်အောင်တဲ့လူတယောက်ခိုးเสียလား။ အနုကလည်း ဖြစ်နိုင်ရ။ ဟဲသမီးရေ၊ ကို့အနုရဲ့ကို့သားဖပြောမယုံဘူးလား။ ဟမ် သမီးသားဖကိုယ်တိုင်သူ့လွယ်အိတ်ထဲမှာ အဲ့ဒီဆွဲကြိုး အနုဆွဲကြိုးကိုတွေ့တာ။ အနုနဲ့သားဖရဲ့ပစ္စည်းကသူ့ဆိုတာ သမီးကအဘရန်ကိုပြောပြထားပြီးသား။ အဘရန်ကသိပြီးသား။ ဟင် အနုနဲ့သားဖလုပ်ရက်တွေကလေ မြန်မာဗီဒီယိုဇာတ်ကားတွေကလုပ်ရက်တွေ အထာတွေ ဒါမျိုးကရိုးနေပြီ။ မယုံဖြစ်ဘူး။ အဝါကူးစက်မှဖြစ်တော့မယ်။ အမ ဟိုပြဿနာတော့တက်ပြီထင်တယ်။ သူ့ဘာသူအဝကိုပဲဆက်ဆက် အထဲမှာပဲဆက်ဆက် ကျွန်တော်တို့တော့ပြဿနာတက်ပြီထင်တယ်အမရဲ့။ ငါတို့တော့အိမ်ပေါ်ဆင်းရမယ်။ ဒီတခါအိမ်ပေါ်ထပ်ဆင်းရ ခွေးလုံးလုံးဖြစ်ပြီ။ အဲ့ဒါဒီအကြံဉာဏ်ကြောင့်။ အော် အမပဲ အခုတော့ဒီဦးနှောက်ကိုရွှေချထားမယ်ဆို။ အခုတော့ကြည်ပဲတောက်ထားခြင်းနဲ့။ ဟာဟဲ့ မင်းတို့ဘူးနေပဲ အိမ်ပေါ်ဆင်းလာဗျာ။ ဟင် ဘာလို့လဲ။ ဟို စိုင်းလွင်သိတယ်မလား။ ဟဲ့လေ။ စိုင်းလွင်ဦးလေးကိုတောင်းဆိုတဲ့တယောက်နဲ့ သူ့အမေနဲ့ပေါင်းကြ ကျွန်တော်သူ့ပစ္စည်းခိုးပါတယ်ဆိုပြီး အိမ်ပေါ်နေချတယ်။ အာ မရိုင်းလိုက်တာကွာ။ မင်းရိုးသားနေဆို ငါတို့တမော်လုံးသိတာပြောတာ။ ကျွန်တော်လည်းစိတ်ညစ်လို့ထွက်တာပဲ။ မင်းအခုမင်းပဲသွားမှာလား။ ခြားသဘောတစ်ခုမှပဲ အလုပ်တော့လုပ်ရင်ကောင်းမလားလို့စဉ်းစားတော့။ အေးပါကွာ။ မင်းလိုရိုးသားတဲ့လူတယောက်အတွက်အလုပ်မရှားပါဘူး။ ဟုတ်တယ်။ ဟောသွား။ အေး ယူဆိုင်နော်။ ဟုတ်တယ်။ Masha ni hte ta shamai ni gaw jin sai re. Jin sai lai moi. Ai baw, naw tsun na na moi baw. Ku tu re ku tau lahkawng gaw na le ye, marai ngai gaw kata ra sai lu, amai baw sa ke kaba wa sai lu. Re law, ngai mung dai gaw myit taw nga, rai tim ngai kadai hpe lata na kun chye taw nga law, nang chyawm lata hkrum yu le. Aw, chye sai. Ai baw, lata hpe le, dai hku di ta na, le, oh, grep kaw nyaw di na san yu le. Aw, ngai chye sai, ngai na grep madu kadai wa mahtang rai wa tam mi na hku. Aw, e law, ngai mung dai galaw yu na malap taw nga, kaja gaw teng re dai hku galaw. Kaja teng nga le, moi, san yu moi baw, ngai dai hku galaw la na, ngai baw sin taw nga sai dai lahkawng na lapran wa yaw. Amai baw sha nyaw taw sinung la. E, na sa sanai. Zai gaw sa sanai. E yaw, lawa sa na lawa bai wa yaw. E la, e la. Ngai mung ngai na ngai nye grep wa na yaw na naw tam yu na. E la, e la, yaw. Ya, na sa na ya. Yaw, lawa bai wa yaw. Ku tang. Ku tu. Ku tang. ဟာ ဘာလဲ။ အော် ယောက်ျားရွေးနေတာ။ ဟုတ်လား။ အော် ယောက်ျားရွေးတာ နံထောက်ပြီးရွေးရလား။ မသိပါဘူး။ ဘောက် သူမပြောတာ နံကြားထောက်ပြီးရွေးရင်မှန်တယ်ပြောလို့။ ဟုတ်ရဲ့ အဲ့လောက်ပဲမခံပါနဲ့။ နံကြားထောက်ပြီးရွေးစရာမလိုဘူး။ ကိုတို့တယောက်လုံးရှိတယ်။ ကိုတို့ရွေးလိုက်နော်။ ကိုတို့ရွေးလိုက်လို့ရှိရင် ကိုတောင်းမအားနာစရာဖြစ်တော့မှာပေါ့။ ဟာ ဘောက်ရဲ့ အဲ့ကျက်သရေမရှိတဲ့ အသမဲသပြာအကြောင်း ထည့်မပြောစမ်းပါနဲ့။ ပါးစပ်သနနော် ပါးစပ်နဲ့မတန်ဘူး။ ကိုတို့ပါးစပ်နဲ့မတန်ဘူးပြောတော့ ကိုတို့ကပါးစပ်ထဲထည့်ဖို့လို့လားလို့။ တခါရွယ်ကြည့်တာပါ။ မတန်ဘူး။ ဩ ဘာတစ်လျှောက်ပြောနေရလဲ။ အဲ့ဒီကောင်အကြောင်းပြောတယ်။ ကျက်သရေတုံးနေလို့ပြောနေတာ ဘောက်ရဲ့။ အဲ့ဒီကောင်ယောက်ျားတန်ပဲ မိန်းမလိုမိန်းမနဲ့ ဟိုလူချွန်တုံးလုံးလိုက် ဒီလူကိုဒုက္ခရောက်အောင်လုပ်လိုက်။ ဟိုအခုပဲကြည့်လေ ဟိုဘောက်ဆိုင်မှာလာစားတယ် ဟိုဘရန်ဆိုတဲ့ကောင်လေးသိမလား။ သိရ ဘရန်။ အေး အဲ့ကောင်လေးသူ့ကြောင့်ဒုက္ခရောက်သွားပြီ။ ဟဲ ဟုတ်လား။ ဟုတ်ပါ။ ဟဲလို့ ကောက်ကျစ်တော့မကောင်းပါဘူး ယုံရ။ လေ ယွန်းလိုက်စမ်းပါ ဘောက်ရဲ့။ ပိုးစိုးပက်စက်ယွန်းလိုက်။ ဟိုယွန်းနေမဟုတ်နော်။ ဘောက်ရဲ့ခေါင်းလေးကထုတ်လိုက်။ ဘောက်ရဲ့ဘဝတွေကနေကောင်ထုတ်လိုက်တော့နော်။ ဟိုကိုတို့ပဲစဉ်းစားကြည့်။ အဲ့ပါ ကိုတို့ရဲ့ ဘောက်စဉ်းစားပါ။ ကဲနော်။ ဘောက် ဘောက် ကိုသောင်းခေါ်နေတယ်လေ ဘောက်။ ကိုသောင်းပြန်စကားပြောပါဦး။ ပြောနိုင်ပါဘူး။ ရှင့်လိုလူလိမ်လူညာကလိမ်ကျစ်နဲ့စကားပြောစရာအကြောင်းရှိ။ ဟာ နေနေနေပါဦး ဘောက်။ ကိုသောင်းကဘာတွေယုတ်မာပြီး ဘာတွေကလိမ်ကကျစ်ကြလို့လဲ။ အဲ့ဒါမသိဘူးလား။ ရှင်ကလေ ဗီဒီယိုတွေကဆိုရင်လေ ဗီလိန်လူယုတ်မာနော် ကြာကူလီကောင်း အဲ့ဒါမှတ်ထား။ ဟာ ဟုတ်ပါဘူး။ ကိုသောင်းကဘာတွေကြာကူလီ ဘယ်လိုတွေယုတ်မာပြီးတော့ ဘယ်လိုတွေဗီလိန် ဘာလုပ်လို့လဲ ဘောက်ရဲ့။ ရှင်ကိုဘရောင်မှာဘာတွေလုပ်လိုက်လဲ ပြောစမ်း။ အော်။ ဒီကိစ္စကို ပေါက်သိသွားပြီပဲ။ ဒီအကြောင်းတွေကို ဟိုကောင်ငတိုးပြောတာလားလို့ ကိုမမေးတော့ပါဘူး။ ဒါပေမဲ့ ဗြဟ္မာကို ဘာကြောင့်လုပ်လဲဆိုတာကိုတော့ ဘောက်ကိုမေးသင့်တယ်။ ဘာလုပ်လိုက်တာလဲ။ ဘာလုပ်ရမှာလဲ။ ရှင်ပစ္စည်းဥစ္စာမဲ့လို့လုပ်လိုက်တာပဲမဟုတ်လား။ လောဘကြီးလို့။ မဟုတ်ပါဘူး ဘောက်ကြီး။ ဘောက်ကို အဲ့စကားလုံးတွေနဲ့ အနိုင်မယူပါနဲ့။ ကိုပြောမယ် ခဏလောက်တော့ နားထောင်ပါ။ ကိုအခုပြောမယ့် စကားလုံးတိုင်းဟာ ကိုယ့်ရဲ့ရင်ဘတ်ကြီးတွေက ထွက်လာတဲ့ စကားလုံးတွေပါ ဘောက်။ စကားလုံးတိုင်းမှာလည်း မျက်ရည်တွေအပြည့်ပါတယ်ဆိုတာ ဘောက်မှတ်ထားပေးပါ။ မျက်ရည်တွေကို ဘောက်မြင်မှာစိုးလို့ ကိုမျက်မှန်တပ်လိုက်ဦးမယ်။ ဒီမှာ ဘောက်၊ ဗြဟ္မာကို ကိုဘာကြောင့်လုပ်လဲဆိုတော့ ဗြဟ္မာမရှိမှ ဘောက်ရဲ့နားမှာ ကိုနီးနီးကပ်ကပ်နေလို့ရမှာလေ။ လောကကြီးမှာ ဘောက်ကိုချမ်းချမ်းသာသာနဲ့နေစေချင်တဲ့လူကိုပြပါဆိုရင် ဟာဒီကကိုတောင်းပါ။ ဘောက်ကိုမြင့်မားတဲ့ဘဝကြီးမှာရှိစေချင်တာလေ ဟာဒီကကိုတောင်းပါ။ ဘောက်နဲ့အတူရွှေလက်တွဲချင်တာလေ ဟာဒီကကိုတောင်းပါပဲ။ မီးတောင်မီးလျှံတွေရှေ့မှာ ထမင်းတစ်ခွက်ဟင်းတစ်ခွက်အတွက် ချက်ပြုတ်ရှာဖွေပြီးတော့ ဆင်းရဲခံနေရတဲ့ ဘောက်ရဲ့ဘဝကိုမကြည့်ချင်တာလေ ဟာဒီကကိုတောင်းပါ။ အဲ့ဒါကြောင့် ဗြဟ္မာကို ကိုတောင်းယုံမာခဲ့ပါတယ်။ အဲ့တော့ဝန်ခံပါတယ်။ ဘာကြောင့်လဲဆိုတော့ အဲ့ဒီရရတဲ့ငွေတွေနဲ့ ဘောက်နဲ့ကိုဘဝခရီးလမ်း သာယာဖြောင့်ဖြူးအောင်တည်ဆောက်ချင်လို့ပါ။ ဒါတွေအားလုံးဟာ မင်းလေးကိုချစ်လို့၊ ဒါတွေဟာ ဘောက်ဘောက်ကိုချစ်လို့။ တော်ပါတော့ ကိုတောင်းရဲ့။ ကိုတောင်းပြောတာ ကျမသဘောပေါက်ပါတယ်။ ကျမတို့တိုင်းရင်းသားတွေကလေ ပစ္စည်းဥစ္စာချမ်းသာကြွယ်ဝတာထက် ရိုးသားဖြောင့်မတ်တဲ့ကိုကို ပိုပြီးမြတ်မောကြပါတယ်။ ဟို အဲ့ဒါဆိုလဲ ဟိုဘောက်ရဲ့ ကိုလေအခုပြောခဲ့တဲ့စကားတွေကိုယုံပေးပါနော်။ ကိုကြိမ်ပြီးပြောရဲပါတယ်။ ကိုတကယ်လို့လေ ဘောက်ကိုပြောခဲ့တဲ့စကားလုံးတွေက လိမ်တာညာတာပါခဲ့လို့ရှိရင် ဒီနေရာမှာတင်တုံးလုံးလဲပြီးသေပါစေဗျာ။ ယုံပါ ကိုတောင်းရဲ့။ ဘောက်လည်းကိုတောင်းတော့လေ အထင်လွဲမှားပြီးပြောမှားဆိုမှားခဲ့ရတယ်။ အကုန်လုံးခွင့်လွှတ်နော်။ အဲ့ဒါဆို ကိုသွားတော့မယ်နော်။ ဘာဖြစ်လို့တော့။ ဟို ကိုကြိမ်ထားသလို ဒီနားမှာတင်တုံးကနေလဲပြီးသေသွားမှာစိုးလို့။ အော် ဒါဆိုကိုတောင်းအားလုံးလိမ်နေတာပေါ့လေ။ အလကားနောက်တော့ ဘောက်ရဲ့ ဘောက်ကိုချစ်လို့စ။ ဘာ ဗြဟ္မာကိုအိမ်ပေါ်ကနေချလိုက်တာဟုတ်လား။ ဟုတ်တယ်လေ ယောက်ဖကြီးရဲ့ ယောက်ဖကြီးရဲ့မိန်းမ ဟိုကို့အမရဲ့လေ ဆွဲကြိုးအဲ့ကောင်ကခိုးတာ ခိုးတော့တခါတည်းမိတာနဲ့အိမ်ပေါ်ကနေချလိုက်တာ။ ဘာမှအပွေလာပြောမနေနဲ့။ ငါ့သမီးဖုန်းဆက်လို့ငါအားလုံးသိပြီးသွားပြီ။ အေး ဒီအိမ်မှာသူမရှိလို့မဖြစ်ဘူး။ ဟာ ယောက်ျားရဲ့ သူမရှိလို့လည်းမဖြစ်ရမှာလေ။ ဒီမှာ ရှင့်ရဲ့အရင်းနှီးဆုံးဆွေမျိုး ကျမ ရှင့်မိန်းမ ကျမ ပြီးတော့ ကျမရဲ့မောင်ရှိနေတယ်လေ။ ဘာဖြစ်လို့သူမရှိလို့မဖြစ်ရမှာလဲ ရှင်ကလည်း။ အေး ဒီအိမ်မှာသူမရှိလို့မဖြစ်ဘူးဆိုတာ ဒီလိုကွ။ နင်တို့ငါ့ကိုဘိန်းစားဆိုပြီးတော့ပစ်ထားခဲ့ပြီးတဲ့နောက် ငါဘဝပျက်နေတဲ့အချိန်မှာပေါ့ကွာ။ မထင်မှတ်ဘဲနဲ့ accident ဖြစ်တဲ့ လင်မယားနှစ်ယောက်နဲ့ တွေ့ခဲ့တာပေါ့ကွာ။ အဲ့ဒီနေရာမှာ သူ့ယောက်ျားဆုံးသွားပြီးနောက် မိန်းမကျတော့ ဆေးရုံရောက်မှ ဆုံးသွားတာပေါ့ကွာ။ အော် ဆန်းလို့ခုံးလာတယ်။ ဟာ စီလုံးတဲ့ဆန်း ဟာ စီလုံးတဲ့ဆန်းမို့ဆဲ ဟာ ချိုးဆဲ ချိုးဆဲ။ အဲ့ဒီမိန်းမ သူ့သားနဲ့ သူတို့ပိုင်ဆိုင်သမျှပစ္စည်းတွေအားလုံး ငါ့ကိုလွှဲအပ်ထားခဲ့တာပေါ့ကွာ။ သူ့သားအသက် 25 နှစ်ပြည့်တဲ့အခါကျလို့ရှိရင် သူတို့ပိုင်ဆိုင်သမျှပစ္စည်းအမွေတွေအားလုံး သူ့သားကိုလွှဲအပ်ဖို့ ငါတို့သဘောတူခဲ့ကြတယ်ကွာ။ အဲ့ဒါကြောင့် သူဒီအိမ်မှာမရှိလို့မဖြစ်ဘူးဆိုတာပြောတာပေါ့။ ပြီးလို့ရှိရင် သူ့အသက် 25 နှစ်ပြည့်လို့ရှိရင် အခုလုပ်ငန်းတွေ ပိုင်ဆိုင်မှုပစ္စည်းတွေ သူ့ကိုအားလုံးလွှဲပေးရမယ်။ ဒါကြောင့် ဖိတ်ချင်ဖိတ် ကိုယ့်အိပ်ထောင်ထဲဖိတ်ဆိုသလို သမီးကိုဒီကိုခေါ်ပြီး သူနဲ့နီးစပ်အောင် စီစဉ်လိုက်တာ။ အဲ့ဒါကြောင့် အခုနင်တို့လုပ်တာနဲ့ ငါ့အစီအစဉ်အားလုံးပျက်ကုန်ပြီ။ မင်းငါ့ကိုတခါတော့မေးဖူးတယ်လေ။ ဘာကြောင့်ချက်ချင်းချမ်းသာလာလဲဆိုတာ။ အဲ့ဒါငါချမ်းသာတာမဟုတ်ဘူး။ အခုပိုင်ဆိုင်ထားပစ္စည်းတွေအားလုံး သူ့ပစ္စည်းတွေ။ ဟာ အဲ့ဒါဆိုရင်မှားပြီ။ အဲ့ဒါဘယ်လိုလုပ်ရင်ကောင်းမလဲမသိဘူး။ သွားပြီ။ သူမရှိရင်တို့တွေလည်း ဘယ်လိုလုပ်ကြမလဲ။ ဘယ်လိုလုပ်ရမလဲ။ သူ့ကိုလိုက်ရှာမှဖြစ်မှာပေါ့။ လိုက်ရှာမယ်။ ဟုတ်တယ်လေ။ ဟိုတူလောင်းလေးကိုလိုက်ရှာမယ်နော်။ နော်မနော်။ ဒါမှအကြွေးတွေဆပ်လို့ရမှာလေမ။ တမလောင်းလေးကို အဲချက်ချင်းရှာမယ်နော် ရောက်ပါပြီ။ ရှာရမယ် ရှာရမယ်။ မလီတူလောင်းလေး ဘေးမသီရန်မခပဲနဲ့ ကျန်းကျန်းမာမာချမ်းချမ်းသာသာတွေရှိပါစေလို့ အဲ့ဒီကဦးကဆုပေးတယ်နော်။ ဦးကဆုပေးတယ်။ ဟာ ဟိုပါ ရမ ရမ အဗြ ရမ အဗြ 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 ဒေါရှာတော့ အဗြ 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 မတဲကိုရှာတော့ အဆန်းဆာဝနာ အဗြ ဗြမိုင် ဗြမိုင် ဟို ဘာလို့လဲ ငါတို့ကြောင့် ငါတို့ကြောင့် ငါတို့ကြောင့်ဖြစ်တာ မင်းသိပြီလားမသိဘူး အဲ့ဒါဦးလေးကြောင့်ဖြစ်ရတာ ဦးလေးကြောင့်ဖြစ်ရတာ မင်းတို့ကြောင့်ဖြစ်ရတာကွာ အမလေးသူရောဦးလေးသိပြီ တောင်ပေါ် ကဘာဖြစ်ကြလဲ ဘာဖြစ်လဲ တရေ တရေ ဘယ်နေ ဘယ်လဲ ဘယ်သူလဲ မင်းကိုပြောနေတာလေ အမခါမစရဲ မင်းကလည်းခုန်ချတယ် သေသွားပြီမလား ဘယ်ကသေပါလဲ အမြန်ရောက်အောင်ဆိုပြီးတော့ ပြေးဆင်းလာတာ မသိပါဘူးကွာ အဲ့ဒါဆိုလည်းပြေးဆင်းနေလား အနားကိုမြန်မြန်လာ ငါတူမနဲ့အခုလာယူလိုက်တော့သဘောတူတယ် ဟုတ်တယ် သဘောတူတယ်လေ မင်းလောပန်လေ ဒါမှငါတို့အကြွေးတွေဆပ်နိုင်တယ် သဘောတူတယ် သဘောတူ တယ် ငါရအဆင်ပြေနာကခုစားစနရော အေးလား ဟာကလည်းဆက်ရ အေး ဒါမှငါတို့ဒီနေ့အဆိုင်အကြွေးတွေမစားတော့ လောပန်းရဲ့ဦးလေးဖြစ်ပြီ ဟာ ဖေ မင်းကြိုပါလားလို့ မင်္ဂလာယူနေတဲ့ချိန်မှာပါလားလို့ မင်းတို့သတင်းကိုငါကြားပါတယ်ကွာ မင်းတို့နှစ်ယောက်အဆင်ပြေသွားပြီဆိုတဲ့သတင်းကိုကြားလို့ငါဝမ်းသာပါတယ် ပြီးတော့ငါမရခဲ့တဲ့မိန်းကလေးတယောက်ကိုမင်းရအောင်လုပ်တဲ့အတွက်လည်းဂုဏ်ယူပါတယ် မင်္ဂလာဆောင်ကြရင်မင်းကငါဖိတ်လိုက် လာပြအောင်လားတော့ အေး ငါလည်းအဲ့ကိစ္စပြောဖို့လာတာကွာ မင်္ဂလာဆောင်ကတော့ငါလာပြမလို့တော့ဘူး ဘာဖြစ်လို့လဲဆိုတော့အခုငါကျောက်တစ်လုံးဖြတ်တာအောင်သွားလို့ Embolian တင်လိုက်တာ ယူရို 3 သိန်းကျော်လောက်ရတယ် အဲ့တော့ငါဩစတြေးလျမှာပဲပြီးနေတော့မှာ အဲ့တော့မင်းတို့မင်္ဂလာဆောင်မှာငါမလာနိုင်တဲ့အတွက်လက်ဖွဲ့လေးလာပေးတာပါ ရပါတယ်ကွာ နောက်တော့မှအဲ့ကိုအတွက်ဘဝကျင်မော်တွေပါရှာတဲ့အခါကိုနဲ့တန်ရန်တန်ရန်ကိုရှာရတယ် ဒီလက်ဆောင်လေးကိုတော့သေချာထိန်းသိမ်းပေးပါဦး ငါဘဝနဲ့ယဉ်ပြီးတော့ပေးတာဒီလက်ဆောင်လေး ငါအရမ်းမြတ်နိုးတဲ့ပစ္စည်းလေး ဟုတ်ပါ အရှုံးသမားရဲ့လက်ဆောင်ဆိုတော့လေ ထာဝရရင်ထဲမှာသိမ်းထားပါ ဒီလား သူကလေ ဘောက်ကိုချစ်နေတာ ဘောက်အချစ်ကိုကိုကရလိုက်မနာလို့ဖြစ် ကိုကြည့်လိုက်ပါ ဘယ်ရမလဲ ဩ ဒီကောင်ကြောက်အောင်လာတယ်ဆိုတော့ကိုအတွက်လာပြီးလာပြီ ဘယ်ကမင်းလုံးနဲ့ကတ်ထား ဒီကောင်နဲ့နေတာ အောက်ကန်းသားဆန်ဆန်လုပ်ပေါ်တာတော့ ဟဲ့ အဲ့လိုတော့အောက်ကစားမဆန်ပါဘူး ဟဲ့ ဘာလဲ ရှိသေးတယ်ထဲမှာ ဒါကလေးပေါင်း ဘာလို့တာလဲဒါ ကလေးအင်္ကျီ ဒါကလေးအင်္ကျီဟာ ဒီမှာစားတော့ဘာရေးတာလဲမသိ ဘူး ဘာစာရေးလဲ ဘောင်ဘောင်နဲ့ ဒီစာကိုမင်းတို့ဖတ်နေတဲ့အချိန်မှာ ငါဖားကန့်မှာမရှိတော့ဘူးတဲ့ အဝေးတနေရာကိုထွက်သွားပါပြီ ငါအခုပေးခဲ့တဲ့ကလေးဝတ်စုံလေးကအခြားလူအတွက်မဟုတ်ပါဘူးတဲ့ အပေါက်လွယ်တာတဲ့။ ငါ့ရင်သွေးလေးမွေးလာရင် ဝတ်ပေးဖို့ပါတဲ့။ ကျေးဇူးတင်ပါတယ်။ အောင်တိုး။ ဟာ။ မဟုတ်ဘူး။ အပေါက်။ အောင်တိုးနဲ့ရတဲ့ပုံ နင်လွယ်ထားတယ်ဟလား။ မဟုတ်ဘူး။ လုံးဝတကယ်မဟုတ်ဘူးနော်။ မဟုတ်ဘူး။ ဖယားသူ။ ယုံမှာကိုတောင်းရင် ကျမဘာမှမလုပ်ပါဘူး။ မရဘူးလေ။ အဲ့ဒါဆို အဲ့ဒီကောင်ငါ့ကိုလုပ်သွားတာ။ အဲ့ဒီကောင်လုပ်၊ အဲ့ဒီကောင်ငါလိုက်သတ်မယ်။ သွားမယ်၊ လိုက်သတ်မယ်။ သွားမယ်၊ မရဘူး၊ မရဘူး၊ မင်းငါနဲ့တွေ့မယ်။